ນະມັດຖຸ ຣະຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍເຊັ່ນເກົ່າ. ຈະເລີນສຸກໄປຍັງທ່ານສາທຸຊົນທຸກຄົນທຸກທ່ານເນາະ. ມື້ນີ້ກະມາຮ່ວມກັນສົນທະນາທຳເຊັ່ນເຄີຍ. ມື້ນີ້ວັນທີ 24 ແລ້ວເນາະ, ວັນທີ 24 ເດືອນ 9 ປີ 2025. ທ່ານໃດເຂົ້າມາແລ້ວກະຊ່ອຍຄອມເມັນມາແດ່ເດີວ່າສັນຍານໃຊ້ໄດ້ບໍ່, ອິນເຕີເນັດເປັນແນວໃດ? ຈະເລີນພອນ ນາງແອນ ແກ້ວປະເສີດ, ແມ່ເພັດ ສີຫາລາດ, ມະນີພາ, ບີ ໄຊຍະເລີດນະ. ທ່ານໃດເຂົ້າມາແລ້ວກະຊ່ອຍຄອມເມັນມາແດ່ເນາະ ວ່າສັນຍານດີບໍ່, ສັນຍານໃຊ້ໄດ້ບໍ່, ອິນເຕີເນັດເປັນແນວໃດ, ສຽງຊັດເຈນດີບໍ່, ແລ້ວກະມີຄຳຖາມອັນໃດທີ່ຄິດວ່າເປັນປະໂຫຍດກະຄອມເມັນເຂົ້າມາຮ່ວມກັນສົນທະນາໄດ້. ແມ່ຕູ້ ສິມມາວົງ, ນ້ອຍ ວັນວິໄລ, ສັນຍານດີຂະນ້ອຍ, ສາທຸເດີ. ເຜືອຄູນເນາະ, ໂຍມແມ່ເພັດບອກວ່າສັນຍານດີ, ຈະເລີນພອນ, ອະນຸໂມທະນາບຸນນຳ. ພະອາທິດ ອະທິປຸນໂຍ, ນະມັດສະການຄັບພະອາຈານ, ຟັງຢູ່ປະເທດໄທໃຊ່ໄໝ? ນະມັດສະການຄັບ. ຫັດສະດີ ທອງລາ, ສັນຍານດີຂະນ້ອຍ, ສາທຸເດີ. ແມ່ອອກຕູ້ ພໍ່ປູມັນ, ກາບນະມັດສະການພະອາຈານ, ສາທຸຂະນ້ອຍ, ຈະເລີນພອນ, ອະນຸໂມທະນາບຸນນຳທຸກຄົນທຸກທ່ານເນາະທີ່ເຂົ້າມາແລ້ວ. ກະລໍຖ້າເວລາອີກຈັກໜ້ອຍໜຶ່ງ ໃຫ້ຍາດຕິທຳມາຮ່ວມກັນຈັກໜ້ອຍ ຈັ່ງຄ່ອຍຮ່ວມສົນທະນາກັນ. ວັນເຣມິກ, ກາບນະມັດສະການພະອາຈານແຊມ, ສຽງຊັດເຈນດີຂະນ້ອຍ, ສາທຸ. ອ່ານວ່າໃດນີ້? ແອພອນເນາະ, ສັນຍານດີຢູ່ເດີຂະນ້ອຍ, ສາທຸ ສາທຸ. ແມ່ອອກຕູ້ບອກວ່າສັນຍານດີ. ແມ່ອອກຕຸ້ຍ ວັນນິດາ, ກາບນະມັດສະການພະອາຈານ, ສາທຸ. ທ້າວສັກດາ, ສາທຸ. ໂຍມກິນນະລີ ສໍຊະນະວົງສາ, ສາທຸ ສາທຸ, ນ້ອມນະມັດສະການພະອາຈານ, ຟັງຢູ່, ສາທຸເດີ. ນຸດດາວັນ, ນ້ອມກາບພະອາຈານ. ແກ້ວຕາ ສຸດາວົງ, ສາທຸ. ໜິງໜິງ ເພັດມີໄຊ, ສາທຸເດີ, ຂໍໃຫ້ມີຄວາມສຸກຄວາມຈະເລີນເດີ ທຸກຄົນທຸກທ່ານນຳ. ແຕວ ພົມມະໄຊ, ສາທຸ. ວຽງໄຊ ສຸນທະວົງ, ຈອຍ ແມ່ແດງ, ໂດຍນ້ອມນະມັດສະການພະອາຈານຂະນ້ອຍ, ຍາດຕິທຳທາງຫີນບຸນເນາະ. ກາບນະມັດສະການຄັບຜົມ ຈາກຈັງຫວັດເລີຍ ປະເທດໄທຄັບ. ຄັບຜົມ ນະມັດສະການຄັບ. ສີພະຈັນ, ນາງແອນ ແກ້ວປະເສີດ, ນ້ອມກາບນະມັດສະການພະອາຈານ, ສາທຸ. ອ່ອນ ພັນທະບຸດ, ລາສີແກ້ວຫຍັງ? ລາສີແກ້ວມໍລະກົດຫວາ? ລາສີແກ້ວມໍລະກົດເນາະ. ແມ່ສີຜາ ວົງພິລາ ຈະເລີນພອນຍາດຕິທຳທຸກຄົນທຸກທ່ານທີ່ເຂົ້າມາແລ້ວ. ຢ່າລືມແຊໄປເປັນທຳມະທານນຳເນາະ ຜູ້ໃດທີ່ເຂົ້າມາແລ້ວ. ວຽງນິດາ ວຽງນິດາ ວຸດທິໄຊ ຂັນຮັກສາ ພັນນີ ໝັ້ນພັນນີ ໂດຍນ້ອມກາບນະມັດສະການພະອາຈານ ສາທຸເດີ. ມາເຂົ້າຄຳຖາມທີໜຶ່ງກັນເລີຍເນາະ. ຄຳຖາມທີໜຶ່ງຂອງມື້ນີ້ເພິ່ນຖາມມາແລ້ວວ່າ ຂ້ານ້ອຍຂໍກາບສາທຸພະອາຈານ, ຂ້ານ້ອຍຟັງພະອາຈານເວົ້າເລື່ອງປະເຄນເຄື່ອງ ຕ້ອງໄດ້ຍົກຂຶ້ນ, ຖ້າວ່າປະເຄນເຂົ້າເປັນເປົາເດ ເຮົາຈະເຮັດຈັ່ງໃດ? ຂ້ານ້ອຍສົນໃຈ ເວົ້າເລື່ອງຂອງການປະເຄນນະ. ຄູບາອາຈານພະສົງເຂົາເຈົ້ານີ້ນະເນາະ ການເປັນຢູ່ຂອງເພິ່ນກະຕ້ອງອາໄສຄົນອື່ນລ້ຽງຊີບນະ. ສະນັ້ນເວລາທີ່ມີຄົນມາປະເຄນອາຫານ ຖ້າຫາກວ່າເພິ່ນຮັບປະເຄນ ຫຼືຍາດໂຍມຜູ້ປະເຄນ ປະເຄນຖືກຕ້ອງ ເພິ່ນກໍຈະສັນຈະບໍລິໂພກໄດ້ຢ່າງບໍ່ມີໂທດ. ຖ້າຫາກວ່າການປະເຄນນັ້ນບໍ່ຖືກຕ້ອງ ເວລາເພິ່ນຄົບຄ້ຽວສັນໄປ ກໍຈະມີໂທດຕໍ່ເພິ່ນ ອາດຈະມີໂທດຕໍ່ເພິ່ນ. ສະນັ້ນເຮົາກໍເລີຍຕ້ອງມາຮູ້ອົງປະກອບຂອງການປະເຄນເດ້. ອົງປະກອບຂອງການປະເຄນນະ ອົງປະກອບຂອງການປະເຄນຂອງພະພິກຂຸນີ້ນະ ມີຢູ່ຫ້າປະການກ່ອນເນາະ. ໜຶ່ງ ຂອງທີ່ຈະປະເຄນນັ້ນ ບຸລຸດຄົນດຽວຍົກຂຶ້ນໄດ້. ສອງ ຜູ້ຈະປະເຄນຕ້ອງເຂົ້າໄປໃນຫັດຖະບາດ. ສາມ ມີອາການນ້ອມໃຫ້. ສີ່ ຜູ້ປະເຄນນັ້ນຈະເປັນມະນຸດ, ເທວະດາ, ສັດເດຍລະສານກໍຕາມ, ໃຫ້ດ້ວຍກາຍ ຫຼື ຂອງເນື່ອງດ້ວຍກາຍ. ຫ້າ ຜູ້ຮັບ ຮັບດ້ວຍກາຍ ຫຼື ຂອງເນື່ອງດ້ວຍກາຍ. ຫາກວ່າອົງປະເຄນຄົບຫ້າປະການນີ້, ການປະເຄນໃນຄັ້ງນັ້ນສົມບູນ, ພະພິກຂຸກໍສາມາດສັນໄດ້ຢ່າງບໍ່ມີໂທດ. ທີນີ້ຄຳວ່າ ຂອງນັ້ນບຸລຸດປານກາງຍົກຂຶ້ນໄດ້ເປັນແນວໃດ? ຄົນສັນຖານປານກາງ, ບໍ່ໃຫຍ່ເກີນໄປ, ບໍ່ນ້ອຍເກີນໄປ. ຂອງທີ່ເຮົາຈະປະເຄນຕ້ອງຄົນດຽວສາມາດຍົກຂຶ້ນໄດ້, ແຕ່ຕອນປະເຄນນັ້ນຈະຊ່ອຍກັນປະເຄນ ກະບໍ່ມີໂທດຫຍັງເນາະ, ກະບໍ່ມີໂທດຫຍັງ. ທີນີ້ຄຳວ່າເຂົ້າໄປໃນຫັດຖະບາດເປັນຈັ່ງໃດ? ເຂົ້າໄປໃນຫັດຖະບາດກໍຄື ເຂົ້າໄປຢູ່ໃນຊ່ວງທີ່ມືນີ້ຍື່ນເຖິງ ຫຼັງຈາກ ຂໍອະໄພ ຈາກຄົນທີ່ຮັບປະເຄນກັບຄົນທີ່ປະເຄນນີ້ຕ້ອງຍື່ນມືເຖິງ ເອີ້ນວ່າຫັດຖະບາດ ປະມານ 70-80 ເຊັນ. ມີອາການນ້ອມໃຫ້ ຄືມີອາການຍື່ນເຂົ້າໄປໃຫ້ ໃສ່ເຂົ້າໄປໃຫ້ ເອີ້ນວ່າມີອາການນ້ອມໃຫ້. ສ່ວນຜູ້ປະເຄນ ເຂົາຈະຈັບປະເຄນດ້ວຍມືຂອງເຂົາເອງກໍຕາມ ຫຼືວ່າເອົາໃສ່ເທິງຖາດ ເອົາໃສ່ເທິງພາຊະນະ ແລ້ວຍົກພາຊະນະໃຫ້ທາງພາຊະນະກໍຕາມ ເອີ້ນວ່າໃຫ້ດ້ວຍກາຍ ຫຼືໃຫ້ດ້ວຍເຄື່ອງເນື່ອງດ້ວຍກາຍ. ຫາກເຂົາໃຊ້ມືເປັນຕົ້ນ ຈັບຍື່ນໃຫ້ເລີຍ ເອີ້ນວ່າໃຫ້ດ້ວຍກາຍ. ຫາກເຂົາວາງເທິງພາຊະນະ ແລ້ວຍົກພາຊະນະນ້ອມໄປຖວາຍ ເອີ້ນວ່າໃຫ້ດ້ວຍຂອງເນື່ອງດ້ວຍກາຍເນາະ. ໂດຍທີ່ສຸດແມ້ແຕ່ໂຍນໃຫ້ກໍໄດ້ຄືກັນ ແຕ່ຕ້ອງບໍ່ຫ່າງກັນເລີຍຫັດຖະບາດນະ. ບໍ່ແມ່ນຢູ່ໃກ້ໆກໍໂຍນໃຫ້ກັນ ບໍ່ແມ່ນເດ້. ຄືລະຫວ່າງຜູ້ຮັບກັບຜູ້ປະເຄນນີ້ນະ ສົມມຸດມີກຳແພງຂັ້ນ ກຳແພງກໍປະມານ 20 ເຊັນ ຢູ່ຄົນລະຟາກກຳແພງເນາະ. ຜູ້ຖວາຍຢູ່ໃນກຳແພງ ຜູ້ປະເຄນຫັ້ນນະ ຜູ້ຮັບຢູ່ນອກກຳແພງກະໂຍນຂ້າມກຳແພງມາ ຜູ້ຮັບປະເຄນກະຮັບເອົາ ແບບນີ້ກະໄດ້ ແຕ່ຕ້ອງຢູ່ໃນຫັດຖະບາດເນາະ. ຜູ້ຮັບນີ້ນະ ຕ້ອງຮັບດ້ວຍກາຍ ຫຼືຮັບດ້ວຍຂອງເນື່ອງດ້ວຍກາຍ. ຮັບດ້ວຍກາຍກະເອົາມືເປັນຕົ້ນນີ້ຈັບເອົາເລີຍ. ຮັບດ້ວຍຂອງເນື່ອງດ້ວຍກາຍກະຄື ໃຊ້ບາດຮັບກະໄດ້ ໃຊ້ຖ້ວຍ ໃຊ້ພາຊະນະຮັບກະໄດ້ ໃຊ້ຜ້າຮອງຮັບກະໄດ້ ໄດ້ທັງໝົດ. ນີ້ເປັນອົງປະກອບຂອງການຮັບປະເຄນ. ສະນັ້ນເວລາເຮົາຈະປະເຄນເຂົ້າເປັນກະສອບ, ຫາກວ່າເຂົ້າເປັນກະສອບນັ້ນນະ ຄົນຄົນດຽວສາມາດຍົກຂຶ້ນ. ຕອນຈະປະເຄນກະ ຊ່ອຍກັນຫຼາຍຄົນຍົກປະເຄນໄດ້. ແຕ່ຖ້າຫາກກະສອບເຂົ້ານັ້ນ ເປົາເຂົ້ານັ້ນ ໜັກເກີນໄປ ຄົນດຽວຍົກບໍ່ຂຶ້ນ ການປະເຄນນັ້ນບໍ່ສຳເລັດນະ ການປະເຄນບໍ່ສຳເລັດ ເພາະຂອງໜັກເກີນໄປເນາະ. ຂອງທີ່ຕ້ອງປະເຄນແມ່ນຂອງປະເພດໃດ? ຂອງປະເພດໃດກໍຕາມທີ່ຕ້ອງກືນກິນໃຫ້ລ່ວງລຳຄໍລົງໄປ ຈຶ່ງຕ້ອງປະເຄນ. ຫາກຂອງພາຍນອກ ກຸຕິ ວິຫານບໍ ຫຼື ວັດຖຸຢ່າງໃດຢ່າງໜຶ່ງທີ່ບໍ່ຕ້ອງກືນກິນ ບໍ່ມີກິດຕ້ອງປະເຄນ ແຄ່ກ່າວຄຳຖວາຍວ່າ ຂໍຖວາຍສິ່ງນີ້ແກ່ພະເຈົ້າພະສົງເດີຂ້ານ້ອຍ ແກ່ອາຈານເດີຂ້ານ້ອຍ ກະສຳເລັດແລ້ວ. ນີ້ເປັນເລື່ອງຂອງການປະເຄນຕາມທຳມະວິໄນທີ່ພະພຸດທະເຈົ້າຕັດໄວ້ເນາະ. ບາງບ່ອນນີ້ນະ ພະພຸດທະເຈົ້າຕັດໄວ້ແບບນີ້ວ່າ ໃຫ້ດ້ວຍກາຍ ຮັບດ້ວຍກາຍ, ໃຫ້ດ້ວຍກາຍ ຮັບດ້ວຍຂອງເນື່ອງດ້ວຍກາຍ, ໃຫ້ດ້ວຍຂອງເນື່ອງດ້ວຍກາຍ ຮັບດ້ວຍກາຍ, ໃຫ້ດ້ວຍຂອງເນື່ອງດ້ວຍກາຍ ຮັບດ້ວຍຂອງເນື່ອງດ້ວຍກາຍ, ໂຍນໃຫ້ ຮັບດ້ວຍກາຍ ຫຼື ຮັບດ້ວຍຂອງເນື່ອງດ້ວຍກາຍ. ອັນນີ້ເວົ້າລະຫວ່າງຜູ້ໃຫ້ກັບຜູ້ຮັບເນາະ. ສະນັ້ນເວລາການນ້ອມເຂົ້າໄປຕ້ອງມີອາການຍົກຂຶ້ນ, ຕ້ອງມີອາການຍົກຂຶ້ນ. ຫາກບໍ່ມີການຍົກຂຶ້ນເລີຍນີ້ນະ ບໍ່ເປັນອັນປະເຄນ. ຈະເອົາວາງໄວ້ຊື່ໆ ລະຜູ້ໜຶ່ງ ຜູ້ຮັບແຕະຂ້າງໜຶ່ງ ຜູ້ຖວາຍປະເຄນແຕະຂ້າງໜຶ່ງຊື່ໆ ອັນນີ້ບໍ່ເປັນອັນປະເຄນ, ຕ້ອງມີການຍົກຂຶ້ນ. ອັນນີ້ກໍຕອບໃຫ້ຍາດຕິທຳຜູ້ເຂົ້າມາຟັງແບບນີ້ເນາະ. ຫາກວ່າຍັງບໍ່ເຂົ້າໃຈອັນໃດກໍຈັ່ງຄ່ອຍສອບຖາມເຂົ້າມາໃໝ່ເດີ. ມາຕໍ່ຕົວໃໝ່ເນາະ, ມາຕໍ່ຕົວໃໝ່. ນ້ອງແຕງໂມ ນ້ອມກາບນະມັດສະການພະອາຈານ, ຂ້ານ້ອຍຂໍຖາມແດ່ ຂອງທີ່ໃຫ້ຍາກກ່ອນໝູ່ໝົດແມ່ນໃຫ້ຫຍັງນໍຂ້ານ້ອຍ? ໃຫ້ອາຈານອະທິບາຍໃຫ້ຂ້ານ້ອຍຟັງແດ່. ໃຫ້ຍາກກ່ອນໝູ່ໝົດ. ອີ່ຫຍັງກໍໃຫ້ຍາກ ຖ້າຫາກເຮົາຫວງແຫນຫຼາຍ. ຄັນເວົ້າເລື່ອງຂອງທີ່ໃຫ້ຍາກ ກໍຄືຕ້ອງເວົ້າເລື່ອງຂອງທີ່ຫວງແຫນຫຼາຍ. ເພາະວ່າການທີ່ເຮົາໃຫ້ສິ່ງໃດສິ່ງໜຶ່ງບໍ່ໄດ້ ກໍເພາະເຮົາຫວງແຫນ. ອັນໃດຫວງແຫນຫຼາຍເທົ່າໃດ ກໍແຮ່ງໃຫ້ຍາກເທົ່ານັ້ນ. ຫວງແຫນຫຼາຍເທົ່າໃດ ກໍແຮ່ງໃຫ້ຍາກເທົ່ານັ້ນເນາະ. ຫາກເວົ້າເລື່ອງຮູບປະທຳເດີ ເວົ້າເລື່ອງຮູບປະທຳ ທີນີ້ ພະສຳມາສຳພຸດທະເຈົ້ານີ້ ເພິ່ນໄດ້ເວົ້າເລື່ອງຂອງປາລະມີເອົາໄວ້ຢູ່ສາມປະການເນາະ. ໜຶ່ງກໍຄື ທານະປາລະມີ, ສອງ ທານະອຸປະປາລະມີ, ສາມ ທານະປະລະມັດຖະປາລະມີ. ທານະປາລະມີນີ້ຄືໃຫ້ຂອງທີ່ພາຍນອກ ທີ່ເປັນພາຍນອກ. ທານະອຸປະປາລະມີໃຫ້ຂອງທີ່ເປັນພາຍໃນ, ໃຫ້ອະໄວຍະວະ ເລືອດເນື້ອເນາະ. ສ່ວນທານະປະລະມັດຖະປາລະມີຄືໃຫ້ຊີວິດ. ການໃຫ້ຊີວິດເປັນທານຈຶ່ງເປັນການໃຫ້ທີ່ປະເສີດທີ່ສຸດໃນບັນດາທານທັງສາມປະເພດນີ້. ເປັນທານທີ່ອຸກິດ. ເພາະສະນັ້ນ ສິ່ງທີ່ໃຫ້ງ່າຍທີ່ສຸດກໍຄືໃຫ້ຂອງພາຍນອກເນາະ. ບາງຄົນນີ້ນະ ໃຫ້ຂອງພາຍນອກງ່າຍ ແຕ່ວ່າຂອງພາຍໃນໃຫ້ຍາກຂຶ້ນ. ເຂົາຂໍຊີ້ນ ຂໍເອັນ ຂໍຕາ ຂໍຕັບ ຂໍໄຕ ເລີ່ມຍາກແຫຼະນະ. ແຕ່ບາງຄັ້ງບາງຄາວນີ້ ເຮົາຍອມສະຫຼະໄດ້ອະໄວຍະວະນີ້ນະ ບໍ່ເປັນຫຍັງ ຂໍແຄ່ຍັງມີຊີວິດຢູ່ນະ. ເພາະສະນັ້ນ ຊີວິດຈຶ່ງເປັນສິ່ງທີ່ບຸກຄົນໃຫ້ຍາກທີ່ສຸດ ເປັນສິ່ງທີ່ໃຫ້ຍາກທີ່ສຸດເນາະ. ອັນນີ້ຕອບໃຫ້ແມ່ສາລາແບບນີ້ເດີ. ຖ້າຫາກເຮົາຈະເວົ້າເລື່ອງຂອງການໃຫ້ອະໄພອີ່ຫຍັງຕ່າງໆມານຳ ກະອາດຈະບວກປະກອບເຂົ້າມານຳໄດ້ເນາະ. ຕອບໃຫ້ແບບນີ້ເດີ. ຕາທຶມ ລໍວັນໄຊ ນ້ອມກາບນະມັດສະການພະອາຈານ ສາທຸ ຈະເລີນພອນ ສາທຸ. ລັດຕະນາ ຫຼວງພັກດີ ນ້ອມກາບສາທຸ ຈະເລີນພອນເດີ ອະນຸໂມທະນາບຸນນຳ. ນາງຄຳມະນີ ແສງພະຈັນ ໜູວຽງສຸດດາ ສຸດສາວ ກຣິສຍາ ສີແສງນ້ອຍ ກາບນະມັດສະການເຈົ້າຂ້າພະອາຈານແຊມ ທີ່ປະເທດໄທເຈົ້າຂ້າ ຈະເລີນພອນ ສາທຸດ້ວຍ. ແງ ສີວົງໄຊ ສາທຸ ສາທຸ ນ້ອມກາບນະມັດສະການພະອາຈານ ສາທຸ ແຊໃຫ້ແລ້ວເດີຂ້ານ້ອຍ ສາທຸເດີ. ຟ້າໃສ ນ້ອຍ ໄຊຍະລາດ ນ້ອມກາບນະມັດສະການຂ້ານ້ອຍ ອະນຸໂມທະນາບຸນ ຈະເລີນພອນ ອະນຸໂມທະນາບຸນນຳເຊັ່ນດຽວກັນ. ມາເບິ່ງອີກຄຳຖາມໜຶ່ງເນາະ ຮ້ານອາຫານມ່ວນໃຈ ແມ່ອອກອຸເນາະ ພັນນີ ໝັ້ນພັນນີ ໂດຍ ຂ້ານ້ອຍຂໍໂອກາດຖາມ ເປີດທຳມະຢູ່ບ້ານເຮືອນ ເທວະດາເພິ່ນກະໄດ້ຟັງນຳບໍ່ຂ້ານ້ອຍ? ເປີດທຳມະຢູ່ເຮືອນ ເທວະດາໄດ້ຟັງນຳບໍ່? ຄັນອາດຕະມາຕອບວ່າບໍ່ຮູ້ໄດ້ບໍ່? ຕອບວ່າບໍ່ຮູ້ກໍໜ້າຈະໄດ້ເນາະ. ແຕ່ວ່າຖ້າຫາກວ່າເຂົາມີຢູ່ຫັ້ນແທ້ ເຂົາສິງສະຖິດຢູ່ໃນສະຖານທີ່ໃກ້ນັ້ນແທ້ ເຂົາກໍສາມາດຟັງນຳໄດ້ ເຂົາກໍສາມາດຟັງນຳໄດ້ເນາະ. ເທວະດາບາງພວກນີ້ເປັນສຳມາທິດຖິ ມັກຟັງທຳ ເຄົາລົບໃນການຟັງທຳ ແມ່ນບໍ່? ເວລາຄູບາອາຈານໄປປ່າ ໄປຢູ່ປ່າບໍ ຢູ່ບ່ອນໃດບ່ອນໜຶ່ງບໍ ຈັດກິດຈະກຳອັນໃດອັນໜຶ່ງ ເພິ່ນຈຶ່ງມັກໃຊ້ບົດໜຶ່ງຂຶ້ນກ່ອນ ເອີ້ນວ່າສັກເຄ ສັກເຄເທວະດາເອີ້ນ ສັກເຄກາເມຈະຮູເປ ຄີຣິສີຄະລະຕະເຕ ຈັນຕະລິກເຂວິມາເນ ເປັນຕົ້ນຫັ້ນນະ. ເທວະດາຊັ້ນກາມາວະຈອນ ຊັ້ນຮູປາວະຈອນ ເປັນຕົ້ນກໍຕາມ ທີ່ສິງສະຖິດຢູ່ໃນສະຫວັນ ສະຖານທີ່ຮອບໆ ຈົ່ງມາເດີ ຈົ່ງຟັງທຳດ້ວຍຄວາມເຄົາລົບ ຈົ່ງຟັງທຳຂອງພະມຸນີນາດເຈົ້າດ້ວຍຄວາມເຄົາລົບ ເປັນຕົ້ນ ກໍເອີ້ນເຂົາມາ ໃຫ້ເຂົາມາຟັງ. ແຕ່ຖາມວ່າຄັນເຂົາບໍ່ມັກເດ ເອີ້ນເຂົາມາ ເຂົາມາບໍ່? ເຂົາກໍບໍ່ມາ ແມ່ນບໍ່? ຖ້າຫາກຜູ້ມັກເດ ເທວະດາຜູ້ມັກຟັງທຳ ເຖິງບໍ່ເອີ້ນເຂົາກໍມາເນາະ. ແຕ່ວ່າເທວະດາບາງພວກມີທິດຖິມານະຫຼາຍ ຫາກບໍ່ເຊື່ອບໍ່ເຊີນ ເຂົາກໍບໍ່ມາ. ກໍເລີຍຈຳເປັນຕ້ອງມີການເຊີນໃນບາງຄັ້ງບາງຄາວບາງສະຖານທີ່ເນາະ. ສະນັ້ນເນາະ ເທວະດາທີ່ເຂົາຢູ່ໃນສະຖານທີ່ນັ້ນ ຫາກເຂົາມີຄວາມປະສົງຈະຟັງ ເຂົາກະໄດ້ຟັງນຳ. ແສດງວ່າເປີດຢູ່ບ້ານຢູ່ເຮືອນກະດີ ເປີດຢູ່ໃສກະດີ ເປີດທຳມະນີ້ນະ. ບາງເທື່ອກະຄົນໃກ້ໂຕເຮົານັ້ນແຫຼະ ມາຈອບຟັງກະມີໄດ໋. ບາງເທື່ອໄດ້ຟັງແລ້ວເປັນເຄື່ອງເຕືອນຈິດສະກິດໃຈອັນໃດອັນໜຶ່ງບາງຢ່າງ ກໍເປັນສິ່ງທີ່ດີເນາະ. ອັນນີ້ກໍຕອບໃຫ້ໄປນີ້ເດີ. ແມ່ຕູ້ພົງພວງມາໄລ ກາບສາທຸ ສາທຸພະອາຈານ ສາທຸເດີ. ພໍ່ພະຊຽນວໍລະລາດ ກາບນະມັດສະການພະອາຈານ. ໂອ້ ທິດພະນີ້ ກັບບ້ານແລ້ວໄປເລີຍເດ້ນີ້ ບໍ່ກັບມາເລີຍເດ້ນີ້. ເພັດສະໄໝ ດາດາວົງ ນ້ອມກາບນະມັດສະການພະອາຈານຂ້ານ້ອຍ ສາທຸ. ຈະເລີນພອນ. ແມ່ນ້ອຍບົວລະພາ ສາທຸ. ແມ່ໂນລາຄຳຈຳປາ ສາທຸເດີ ຍາຕິທຳທາງເມືອງໜອງບົກເນາະ. ຕອກວັນຄຳ ວົງຂັນຕີ ກາບນະມັດສະການພະອາຈານ ຂ້ານ້ອຍມີຄຳຖາມ ເປັນຫຍັງບາງເທື່ອເຄີຍໄດ້ຍິນວ່າ ຜີມາບອກເລກ ຜີມາຫຼອກ ຜີມາເຂົ້າຝັນ ຜີເປັນເຈົ້າທີ່ເຈົ້າຖານ ຜີຈອງອາຄາດຄຽດແຄ້ນ ຜີຫວັງດີປົກປ້ອງ ຫຼືແມ້ແຕ່ຜີມານຳຂ້າ ແມ່ນພວກເຂົານັ້ນເຂົາສາມາດເຮັດໄດ້ໝົດແບບນີ້ບໍ່ຂ້ານ້ອຍ? ຂ້ານ້ອຍເຄີຍຝັນເຫັນຜີແລ້ວບອກວ່າຈະສວດມົນແຜ່ເມດຕາໃຫ້ ແຕ່ບາງເທື່ອເຂົາກໍປະຕິເສດບໍ່ເອົາ. ຜີແມ່ນຫຍັງກ່ອນເນາະ? ຜີແປວ່າສິ່ງທີ່ໜ້າຢ້ານກົວ ສິ່ງທີ່ໜ້າຢ້ານກົວເອີ້ນວ່າຜີ. ພາສາບາລີໃຊ້ຄຳວ່າປີສາຈະ ພາສາລາວ ພາສາໄທເອີ້ນທັບສັບວ່າປີສາດ. ປີສາດກໍໝາຍເຖິງສິ່ງທີ່ໜ້າຢ້ານກົວເນາະ ອາດຈະເປັນພວກເຜດ ເປັນພວກຍັກ ເປັນພວກອະສຸລະກາຍ ເປັນພວກເທວະດາບາງພວກນະ ພວກນາກ ພວກຄົນທານອີ່ຫຍັງກໍຕາມແຕ່ແຫຼະ ທີ່ເຮົາຢ້ານ ເຮົາກໍເລີຍເອີ້ນເຂົາວ່າຜີ. ຖາມວ່າພວກນີ້ນີ້ມາເຂົ້າຝັນໄດ້ບໍ່? ມາບັນດານໃຫ້ເຮົາຝັນໄດ້ບໍ່? ໄດ້. ມາທຳຮ້າຍໄດ້ບໍ່? ໄດ້. ມາຊ່ອຍໄດ້ບໍ່? ໄດ້. ມາຊັກຊວນເຮັດສິ່ງທີ່ດີໄດ້ບໍ່? ໄດ້. ມາຊັກຊວນໃຫ້ເຮັດສິ່ງທີ່ບໍ່ດີໄດ້ບໍ່? ໄດ້ທັງໝົດເລີຍ ເພາະເຂົາມີອຳນາດ. ສະນັ້ນເທວະດາ ຫຼື ພວກຜີນີ້ນະ ທີ່ເຂົາມີອຳນາດສ່ຳໃດ ເຂົາມີຄວາມປະສົງຈະເຮັດແບບໃດ ກະສາມາດເຮັດໄດ້ ໂດຍສະເພາະບາງບຸກຄົນທີ່ຈິດໃຈບໍ່ເຂັ້ມແຂງ. ຫາກຈິດໃຈບໍ່ເຂັ້ມແຂງນີ້ນະ ບໍ່ຄ່ອຍມີເມດຕາ, ຈິດໃຈເຕັມໄປດ້ວຍຄວາມອາຄາດຄຽດແຄ້ນ, ຈິດໃຈເຕັມໄປດ້ວຍຄວາມຟຸ້ງຊ່ານລຳຄານ, ຈິດໃຈເຕັມໄປດ້ວຍກາມະລາຄະເປັນຕົ້ນນີ້ ເທວະດາເຂົາກໍມາສິງໄດ້ພ້ອມ, ບໍ່ແມ່ນຕັ້ງແຕ່ວ່າມາບັນດານໃຫ້ເຮົາຝັນເນາະ. ແຕ່ສຳລັບຜູ້ໃດເປັນຄົນທີ່ມີເມດຕາກະລຸນາ, ບໍ່ມັກອາຄາດຄຽດແຄ້ນ, ເປັນຄົນທີ່ມີປົກກະຕິປາດຖະໜາດີຕໍ່ຄົນອື່ນຢູ່ສະເໝີ, ຊື່ນຊົມຍິນດີຕໍ່ຄົນອື່ນຢູ່ສະເໝີ, ໃຈຂອງເຂົາເຕັມໄປດ້ວຍກຸສົນແບບນີ້ ເທວະດາໃດໆກໍບໍ່ສາມາດທຳຮ້າຍເຂົາເຈົ້າໄດ້. ບໍ່ຈຳເປັນຕ້ອງວ່າເຂົ້າຝັນແມ່ນບໍ່? ຝັນກໍຈະຝັນໃນສິ່ງທີ່ດີໆ, ບໍ່ຝັນຮ້າຍເນາະ, ບໍ່ຝັນຮ້າຍ. ສະນັ້ນ ແມ່ອອກຝັນວ່າຈະເຫັນຜີມາເຂົ້າຝັນແລ້ວ ຈະແຜ່ເມດຕາໃຫ້ເຂົາ, ເຂົາວ່າເຂົາບໍ່ຮັບກະຢ່າເຂົາ, ບໍ່ກ່ຽວດອກອັນນັ້ນນະ. ບາງເທື່ອກະປຸງແຕ່ງໄປເອງຊື່ໆ, ບາງເທື່ອກະແມ່ນເລື່ອງທີ່ເປັນໄປໄດ້ເນາະ. ໜ້າທີ່ຂອງເຮົາຄືແຜ່ເມດຕາ, ເຂົາຈະຮັບຫຼືບໍ່ຮັບກໍຕາມ, ເຮົາກໍຖືວ່າເຮັດກຸສົນເກີດຂຶ້ນໃນໃຈຂອງເຮົາແລ້ວ. ບໍ່ກ່ຽວວ່າເຂົາຈະຮັບເອົາຈາກເຮົາຫຼືບໍ່ຮັບ. ຄຳວ່າແຜ່ເມດຕານີ້ບໍ່ແມ່ນອຸທິດສ່ວນກຸສົນ. ອຸທິດສ່ວນກຸສົນເຂົາຈຶ່ງມີສ່ວນທີ່ຈະໄດ້ຮັບເນາະ. ແຜ່ເມດຕາກໍຄືປາດຖະໜາດີໃຫ້ເຂົາ, ຂໍໃຫ້ເຈົ້າມີຄວາມສຸກ, ລະລຶກໃນໃຈໄປວ່າ ຂໍໃຫ້ເຈົ້າມີຄວາມສຸກເດີ, ຂໍໃຫ້ຜູ້ນີ້ມີຄວາມສຸກເດີ, ຂໍໃຫ້ຜູ້ນັ້ນມີຄວາມສຸກເດີ, ແບບນີ້ເອີ້ນວ່າແຜ່ເມດຕານະ. ການເຮັດບຸນແລ້ວອຸທິດສ່ວນກຸສົນໃຫ້ນະ ເອີ້ນວ່າແບ່ງບຸນອຸທິດບຸນ, ບໍ່ໄດ້ເອີ້ນວ່າແຜ່ເມດຕາເນາະ. ຄັນຊັ້ນແຜ່ເມດຕາກໍຢ່າງໜຶ່ງ, ອຸທິດສ່ວນກຸສົນກໍຢ່າງໜຶ່ງ. ທຸກຄັ້ງທີ່ແມ່ອອກຕອກນີ້ນະ ປາດຖະໜາດີຕໍ່ຄົນອື່ນ, ແມ່ອອກຕອກມີຄວາມສຸກແນ່ນອນເນາະ. ສົມມຸດແມ່ອອກນີ້ນຶກເຖິງຜູ້ໃດຜູ້ໜຶ່ງທີ່ແມ່ອອກຮັກເຄົາລົບ ແລ້ວກໍປາດຖະໜາຂໍໃຫ້ເພິ່ນມີຄວາມສຸກເດີ ຂໍໃຫ້ເພິ່ນມີຄວາມສຸກເດີ ໃຈແມ່ອອກຕອກຈະມີຄວາມສຸກຂະໜາດເລີຍ. ຢ່າວ່າແຕ່ຄົນທີ່ເຮົາຮັກເລີຍ, ເຮົາຊັງຄົນໃດຄົນໜຶ່ງກໍຕາມ, ເຮົາອາຄາດຄຽດແຄ້ນຄົນໃດຄົນໜຶ່ງກໍຕາມ, ຫາກວ່າເຮົາສາມາດນຶກເຖິງເຂົາ ແລະ ປາດຖະໜາຂໍໃຫ້ເຂົາມີຄວາມສຸກເດີ ຂໍໃຫ້ເຂົາມີຄວາມສຸກເດີ, ຫາກເຮົາສາມາດເຮັດແບບນັ້ນໄດ້ແທ້ນີ້ນະ, ຄວາມອາຄາດຄຽດແຄ້ນທັງໝົດທັງມວນຈະຫາຍໄປຈາກໃຈຂອງແມ່ອອກຕອກ ແລະ ແມ່ອອກຕອກນີ້ຈະບໍ່ມີຄວາມອາຄາດຄຽດແຄ້ນ, ໃຈຈະສະບາຍເປັນສຸກ, ຫຼັບກໍຝັນດີ, ຫຼັບງ່າຍຕື່ນງ່າຍ ເປັນຕົ້ນ. ເທວະດາຮັກສົມຮັກສາ, ພວກຜີເຂົາກໍຮັກສົມຮັກສາປານນີ້ນະ, ເຂົາບໍ່ມາທຳຮ້າຍເນາະ. ສະນັ້ນກະໃຫ້ເຮົາລອງພິຈາລະນາໃສ່ໃຈແບບນີ້ລອງເບິ່ງເດີ ແມ່ອອກຕອກເດີ. ແກ້ວມະນີພອນ ຈັນທະວົງ ນ້ອມກາບນະມັດສະການພະອາຈານ ສາທຸ ຈະເລີນພອນ. ອາຈານເຕົາ ຄວາມງາມ ສາທຸ ສາທຸ ຈະເລີນພອນເດີ. ຟອງສະໝຸດ ແກ້ວມະນີວົງ ກາບນະມັດສະການພະອາຈານ ສາທຸ ອະນຸໂມທະນາບຸນນຳເດີ. ແບ່ງບຸນໃຫ້ແມ່ອອກດີນຳເດີ. ເສົາສຸໂຂໄທ ນ້ອມກາບສາທຸ. ພາທຳສັນເທຍ ນ້ອມກາບນະມັດສະການເຈົ້າຂ້າພະອາຈານ ກາບສາທຸ. ອາຈານເຕົາ ຄວາມງາມ ກາບນະມັດສະການພະເຖລະດ້ວຍຄວາມເຄົາລົບ ສາທຸ. ແມ່ບຸນມີ ບົວລຳພັນ ສາລັດ ກາບນະມັດສະການເຈົ້າຂ້າ ສາທຸ. ແດງ ສຸວັນນະລັງສີ ສາທຸເດີ. ມາຕໍ່ອີກຄຳຖາມໜຶ່ງ. ແອງເຈີ ປັນຍາທອງ ນ້ອມກາບອະນຸໂມທະນານຳພະອາຈານ ແລະ ທຸກຄົນ ສຽງຊັດເຈນດີ ແຊແລ້ວຂ້ານ້ອຍ. ຂ້ານ້ອຍຂໍອະນຸຍາດຖາມ ຖ້າພະພິກຂຸນອນຕຽງ ໃນວົງເລັບ ກາຍເຂົ່າຂຶ້ນໄປ ຜິດວິໄນບໍ່ຂ້ານ້ອຍ? ສາທຸ. ວິໄນຂອງພະພິກຂຸນີ້ນະ ພະພຸດທະເຈົ້າຕັດວ່າຫ້າມນັ່ງນອນທີ່ນັ່ງທີ່ນອນສູງໃຫຍ່ແມ່ນບໍ່? ຫ້າມນັ່ງນອນທີ່ນັ່ງທີ່ນອນສູງໃຫຍ່. ຄຳວ່າສູງນີ້ນະ ເກີນ 3 ຄືບຂຶ້ນໄປ. ແມ່ແຄ່ໃຕ້ຕຽງລົງມານີ້ເນາະ, ສົມມຸດມືນີ້ເປັນຂາຕຽງ, ສົມມຸດໝູຂ້າງນີ້ເປັນພື້ນຕຽງ, ຕັ້ງແຕ່ພື້ນຕຽງລົງມາຫາພື້ນເນຍ ເກີນ 3 ຄືບຂຶ້ນໄປ ຈັ່ງຄ່ອຍເປັນອາບັດ. ຫາກວ່າຕ່ຳກວ່າ 3 ຄືບ ກະຍັງບໍ່ທັນມີອາບັດເທື່ອ. ສະນັ້ນ 3 ຄືບນີ້ກະປະມານ 70 ກວ່າເຊັນ 80 ເຊັນ 3 ຄືບນີ້ນະ ປະມານນີ້ລົງມາ ຍັງບໍ່ທັນເປັນອາບັດ. ບໍ່ເອົາທາງເທິງເດ້ ເອົາແຕ່ໃຕ້ແມ່ແຄລົງມາ ໃຕ້ແມ່ແຄຕຽງລົງມາເນາະ. ຫາກສູງຂຶ້ນໄປກວ່ານັ້ນກະຈະເປັນອາບັດ ອາດຈະເປັນອາບັດໄດ້. ຕອບໃຫ້ແບບນີ້ເດີ. ສີສຸພັນ ອິນທະວົງສາ ນ້ອມກາບນະມັດສະການພະອາຈານ ຂ້ານ້ອຍແຊເປັນທຳມະທານແລ້ວເດີ. ມື້ນີ້ສຽງຊັດເຈນຫຼາຍ ຟັງຈາກບ້ານຊອກ ສະຫວັນນະເຂດ. ສາທຸ ອະນຸໂມທະນາບຸນນຳ. ຊິນນາມພົງ ນ້ອມກາບຂອບພະຄຸນຢ່າງສູງເຈົ້າຂ້າ ຈະເລີນພອນ ສາທຸ. ຍອດຕາດຳ ພູວົງສີ ຂ້ານ້ອຍຂໍນ້ອມນະມັດສະການພະອາຈານ ສາທຸເດີ. ຍາດຕິທຳທາງເມືອງປາກລາຍ ແຂວງໄຊຍະບູລີເນາະ. ຫັດສະດີ ນ້ອມກາບພະອາຈານ ຂ້ານ້ອຍຂໍໂອກາດຖາມ ຄົນບ້ານຂ້ານ້ອຍມັກລ້ຽງງົວຄວາຍຢູ່ໃນວັດ ບໍ່ເປັນບາບບໍ່ຂ້ານ້ອຍ? ບາບບໍ່ໄດ້ຢູ່ທີ່ການລ້ຽງງົວລ້ຽງຄວາຍຢູ່ວັດເນາະ. ບາບບໍ່ແມ່ນຍ້ອນການລ້ຽງງົວລ້ຽງຄວາຍຢູ່ວັດ. ບາບຄືເຈດຕະນາທີ່ບໍ່ດີ. ຫາກເຈດຕະນາບໍ່ດີບາບ, ບໍ່ລ້ຽງງົວບໍ່ລ້ຽງຄວາຍກະບາບ, ລ້ຽງງົວລ້ຽງຄວາຍກະບາບ. ເນາະ ສະນັ້ນເນາະ ລ້ຽງງົວລ້ຽງຄວາຍກະບາບ, ບໍ່ລ້ຽງງົວລ້ຽງຄວາຍກະບາບ, ຫາກໃຈບໍ່ດີ, ຫາກໂກດຢູ່ ຢູ່ໃສກະບາບ, ລ້ຽງງົວລ້ຽງຄວາຍຢູ່ວັດກະບາບ, ລ້ຽງງົວລ້ຽງຄວາຍຢູ່ນາກະບາບ, ຫາກໂລບຢູ່, ຫາກຫຼົງຢູ່, ຫາກຖືເນື້ອຖືໂຕຢູ່, ຫາກຂີ້ຖີ່ຢູ່, ຫາກແຂ່ງໄດ້ແຂ່ງດີຢູ່, ອິດສາລິດສະຍາໝູ່ດູ, ລ້ຽງງົວຢູ່ໃສກະບາບ, ບໍ່ລ້ຽງງົວກະບາບ, ເຮັດຫຍັງຢູ່ກະບາບ. ແຕ່ເບິ່ງບາດນີ້ ຖ້າຫາກວ່າເຮົາເອົາງົວໄປລ້ຽງຢູ່ວັດ, ເຈດຕະນາຂອງເຮົານີ້ ຢາກໃຫ້ມັນໄປຂີ້ໃສ່ວັດ, ໂອ້ ອັນນີ້ກະແນ່ນອນແຫຼະ ມັນກະມີໂທດເນາະ, ມັນກະມີໂທດ. ຖ້າຫາກວ່າຫຍ້າເກີດຂຶ້ນຢູ່ວັດນັ້ນ, ຄູບາອາຈານເພິ່ນຫວງແຫນ, ເພິ່ນບໍ່ຢາກໃຫ້ເອົາໄປລ້ຽງ ໄປໃຫ້ໄປກິນຫຍ້າຂອງເພິ່ນ, ອັນນີ້ກໍຈະມີໂທດ ເພາະເອົາງົວໄປກິນຫຍ້າເພິ່ນຫັ້ນ, ເອົາງົວໄປກິນຫຍ້າເພິ່ນກໍຈະມີໂທດ. ເພາະສະນັ້ນເນາະ ໂທດຈຶ່ງຈະເກີດຂຶ້ນ ຖ້າຫາກວ່າເພິ່ນບໍ່ໃຫ້ເຮັດ ແລະ ເຮົາຍັງຝືນໄປເຮັດ. ບາງເທື່ອມັນກໍໄປກິນເຄື່ອງປູກຂອງຝັງຂອງວັດແມ່ນບໍ່? ຫາກເຄື່ອງນັ້ນເປັນຂອງສົງ, ໂອ້ຍ ໄປກິນຂອງສົງ, ເອົາອີກແລ້ວ. ງົວນັ້ນແຫຼະກໍຈະເປັນໜີ້ສົງ, ເຮົາເຈົ້າຂອງງົວນີ້ແຫຼະ ຫາກເຈດຕະນາຢາກໃຫ້ມັນກິນຂອງສົງ, ມັນຈະມີໂທດເພາະການເປັນໜີ້ສົງນັ້ນ, ບາດນີ້ເປັນໜີ້ສົງນັ້ນເນາະ. ຄັນເປັນໄປໄດ້ກໍຢ່າໄປລ້ຽງເທາະຢູ່ວັດ, ໃຫ້ໄປລ້ຽງຢູ່ບ່ອນອື່ນເອົາເນາະ. ແກ້ວ ເສົາແກ້ວ ກາບນະມັດສະການພະອາຈານ, ໂຍມຢາກຖາມວ່າເອົາດອກໄມ້ໄປປູກທີ່ວັດຈະດີ ຫຼື ຜິດບໍ່ພະອາຈານ? ດີເນາະ, ເອົາດອກໄມ້ໄປປູກຢູ່ວັດດີ, ແຕ່ວ່າດີແບບໃດ? ຫາກເຮົາໃສ່ໃຈວ່າປູກດອກໄມ້ນີ້ນະ ໃຫ້ມັນງົດງາມ, ບູຊາພະພຸດ ພະທຳ ພະສົງ, ບູຊາພະລັດຕະນະໄຕ, ອັນນີ້ດີ ເປັນກຸສົນ. ຫາກຕົ້ນດອກໄມ້ນັ້ນມັນສູງໃຫຍ່ຂຶ້ນ ເປັນຮົ່ມເປັນເງົາໃຫ້ວັດໃຫ້ວານຳ, ເຮົາໃສ່ໃຈວ່າ ໄດ້ໃຫ້ຮົ່ມໃຫ້ເງົາແກ່ວັດແກ່ວາ, ອັນນັ້ນກໍດີ, ກໍແຮ່ງດີໄປຕື່ມເນາະ. ສະນັ້ນເດີ ດີເດີ, ຜູ້ໃດໄດ້ເອົາໄປປູກກໍດີ, ພະພຸດທະເຈົ້າເວົ້າໄວ້ແລ້ວເດ້. ຜູ້ໃດກໍຕາມ ປູກຕົ້ນໄມ້ໃຫ້ຮົ່ມເງົາ, ປູກສວນ ກໍຄືປູກດອກໄມ້ໃຫ້ເປັນສວນນັ້ນແຫຼະ ໄດ້ບຸນຕະຫຼອດເວັນແລະຄືນ. ພະອົງກໍເວົ້າໄວ້ແບບນີ້ໃນຄຳພີສັງຍຸດຕະນິກາຍເນາະ. ນວນມະນີ ບຸນມີ ສາທຸ ອະນຸໂມທະນາຄ່ະ ສາທຸເດີ. ກອງປະເສີດ ແພງເສນ ພໍ່ອອກຕັ້ງ ນ້ອມກາບນະມັດສະການພະອາຈານ ແຊໃຫ້ຄອບຄົວຟັງນຳ ສາທຸ ຈະເລີນພອນ ອະນຸໂມທະນາ. ຟ້າໃສ ຂໍນ້ອມກາບພະອາຈານ ສາທຸ. ສາຍສະຫວາດ ອະໄພຍະວົງ ແມ່ອອກຈຽບເນາະ. ສຸກິຕາ ແກ້ວບຸດສີ ນ້ອມກາບນະມັດສະການພະອາຈານ ສາທຸ ຈະເລີນພອນ ສາທຸ. ນາງໄລ່ບອຍ ນະມັດສະການອາຈານ ຂ້ານ້ອຍຂໍຖາມ ໂທດຂອງການກີດກັ້ນບໍ່ໃຫ້ຄົນອື່ນຮັກກັນ ຈະມີໂທດແນວໃດຂ້ານ້ອຍ? ໂອ້ ກີດກັ້ນບໍ່ໃຫ້ຄົນອື່ນຮັກກັນ ຈະມີໂທດແນວໃດ? ກໍເບິ່ງທີ່ເຈດຕະນາຂອງເຮົານັ້ນແຫຼະ. ຫາກເຈດຕະນາເຮົາບໍ່ດີ ບໍ່ຢາກໃຫ້ເຂົາຮັກເຂົາແພງກັນ ຢາກໃຫ້ເຂົາແຕກແຍກບາດໝາງກັນ ອັນນັ້ນກໍແນ່ນອນ ເວົ້າສິ່ງໃດໄປ ເຮັດສິ່ງໃດໄປ ຢາກໃຫ້ເຂົາແຕກແຍກກັນ ເປັນການສໍ່ສຽດ. ຄັນເປັນການສໍ່ສຽດນີ້ກະມີໂທດນັ້ນແຫຼະເນາະ ມີໂທດ ມີໂທດ. ໄປເວົ້າໂທດຂອງຜູ້ນີ້ໃຫ້ຜູ້ນັ້ນຟັງ ເພື່ອໃຫ້ເຂົາຊັງກັນ, ໄປເວົ້າໂທດຂອງຜູ້ນັ້ນໃຫ້ຜູ້ນີ້ຟັງ ໃຫ້ເຂົາຊັງກັນ ແຕກແຍກບາດໝາງກັນ ໃຫ້ເຂົາບໍ່ຮັກບໍ່ແພງກັນ. ກໍແນ່ນອນລະ ມັນເປັນການສໍ່ສຽດເຂົາ ກີດກັນເຂົາ. ເຮົາກະຈະແຕກແຍກຈາກຄົນທີ່ຮັກຄືກັນໃນອະນາຄົດ. ເຮົາຈະມີແຕ່ເລື່ອງບາດໝາງກັບຄົນທີ່ເຮົາຮັກເຮົາແພງ. ຂໍອະໄພເດີ. ກໍປະມານນັ້ນເນາະ ປະມານນັ້ນແຫຼະ. ແຕ່ຖ້າຫາກວ່າເຮົາເຫັນວ່າ ໂອ້ ຄົນທີ່ ສົມມຸດວ່າຜູ້ຍິງເປັນລູກເຮົາ ຜູ້ຊາຍຫັ້ນກະມາໂອ້ມາລົມກັບລູກເຮົາທີ່ເຂົາຈະມັກຈະຮັກກັນຫັ້ນນະ ຜູ້ຊາຍເພິ່ນ ໂອ້ຍ ຕິດຢູກຕິດຢາ ຫຼິ້ນການພະນັນ ເປັນຄົນທີ່ບໍ່ຄ່ອຍເປັນຄົນດີພໍເທົ່າໃດ ຢ້ານລູກຂອງເຮົານີ້ນະ ໄປຢູ່ຮ່ວມເຂົາແລ້ວຈະລຳບາກ ຈະທຸກຈະຍາກ. ເຮົາອີ່ຕົນລູກເຮົາ ອະນຸເຄາະລູກເຮົາກະ ໂອ້ລົມກັນ ລູກເອີຍ ເຊົາເທາະ ບໍ່ເອົາແລ້ວຄົນແບບນີ້ນາລູກເອີຍ ບໍ່ດີ. ກິນແຕ່ເຫຼົ້າເມົາສຸລາ ເສບຢາບ້າຢາເມົາ ຫຼິ້ນການພະນັນ ທ່ຽວກາງຄືນ ລູກເອົາໄປກະຊິມີແຕ່ທຸກ ລູກເອີຍ ເລືອກຄົນອື່ນເທາະ. ອັນນີ້ກໍຍັງບໍ່ທັນມີໂທດ ເພາະເຮົາມີຄວາມກະລຸນາເປັນເບື້ອງໜ້າຢູ່ເນາະ ມີຄວາມກະລຸນາເປັນເບື້ອງໜ້າ. ຕອບໃຫ້ແບບນີ້ເດີ. ທິດາວັນ ຈຳປາສັກ ຂໍໂອກາດຖາມແດ່ຂ້ານ້ອຍ ຍານກັບຊານແຕກຕ່າງກັນແນວໃດຂ້ານ້ອຍ? ຍານແປວ່າປັນຍາ ຄວາມຮູ້ ຕາມສັບແປວ່າຄວາມຮູ້ ຍານນີ້ນະ ໄດ້ແກ່ໂຕປັນຍາ. ສ່ວນຊານເປັນຊື່ຂອງໂຕສະມາທິ ເອກັກຄະຕາ ທີ່ແນບແໜ້ນໃນອາລົມ ເປັນອັບປະນາເນາະ. ຊານຈຶ່ງໝາຍເຖິງສະມາທິ ຍານຈຶ່ງໝາຍເຖິງປັນຍາ ແຕກຕ່າງກັນແບບນີ້ເນາະ. ນາງລຳໄພ ເອື້ອງຈະເລີນ ນ້ອມກາບນະມັດສະການພະອາຈານ ສາທຸຄ່ະ. ຈະເລີນພອນ ສາທຸ. ເສີມ ແມ່ອອກເສີມເນາະ ແມ່ອອກເສີມ. ລັດຊະດາ ສົມລົດມົນຕີ ກາບສາທຸເຈົ້າຄ່ະ. ກາບນະມັດສະການພະຄຸນເຈົ້າພະອາຈານຄ່ະ ສາທຸ ອະນຸໂມທະນາບຸນດ້ວຍ. ວຽງຄຳ ອຸດສາ ນ້ອມກາບນະມັດສະການພະອາຈານ ສາທຸ. ລັດດາພອນ ແດນຫັນສາ ສາທຸ. ອັນນີ້ບໍ່ຮູ້ຊື່ເພິ່ນ ເພິ່ນຂຽນເປັນພາສາຊິງຫົນ. ຂໍໂອກາດຄັບ ຖ້າພະພິກສຸໂດນຕັດຖົງອັນດະອອກ ໂດນຕັດຖົງອັນທະອອກ ໃນກໍລະນີທີ່ເກີດອຸບັດຕິເຫດ ຫຼື ເປັນໂລກຮ້າຍໂດຍການວິນິດໄສຈາກແພດ ເມື່ອຕັດອະໄວຍະວະດັ່ງກ່າວອອກໄປ ຈະຖືວ່າໄດ້ສິ້ນສຸດຄວາມເປັນພະແລ້ວຫຼືໄມ່ຄັບ? ກາບຂອບພະຄຸນຄັບ. ອັນນີ້ກໍພູດຍາກຢູ່ນະ ພູດຍາກຢູ່. ໃນພະວິໄນເນີ້ຍ ພະຜູ້ມີພະພາກເຈົ້າໄດ້ຕັດໄວ້ແບບນີ້ວ່າ ດູກ່ອນພິກສຸທັງຫຼາຍ ບັນເດາະ ຄືກະເທີຍ ໄມ່ພຶງໃຫ້ບັນພະຊາອຸປະສົມບົດ ທີ່ອຸປະສົມບົດຢູ່ພຶງໃຫ້ສຶກເສຍ. ພະພຸດທະເຈົ້າບອກວ່າ ບັນເດາະຄືກະເທີຍນີ້ໄມ່ຄວນໃຫ້ບວດ ຖ້າບວດກໍຕ້ອງໃຫ້ສຶກ ເພາະເຂົາໄມ່ມີຄວາມເປັນພະພິກສຸ. ທີນີ້ທ່ານກໍເລີຍວິນິດໄສເລື່ອງຂອງບັນເດາະໄວ້ເປັນຫ້າປະເພດ. ອາສິຕະບັນເດາະ, ອຸສຸຍະບັນເດາະ, ໂອປະກະມິກະບັນເດາະ, ປັກຂະບັນເດາະ ແລະ ນະປຸງສະກະບັນເດາະ. ຄຳວ່າອາສິຕະບັນເດາະ ໝາຍເຖິງບັນເດາະທີ່ຕ້ອງດື່ມກິນນ້ຳອະສຸຈິຂອງຊາຍອື່ນ ແລ້ວຄ່ອຍຫາຍຄວາມເລົ້າຮ້ອນນະ ນີ້ຮຽກວ່າອາສິຕະ. ອຸສຸຍະບັນເດາະ ອຸສຸຍະບັນເດາະນີ້ກໍໝາຍເຖິງຜູ້ທີ່ຕ້ອງດູອັດຊາຈານຂອງຄົນອື່ນ ດູໂປ້ເປືອຍລາມົກອະໄລຂອງຄົນອື່ນ ຄ່ອຍຫາຍຈາກຄວາມເລົ້າຮ້ອນໄດ້ ນີ້ວ່າ ຮຽກວ່າບັນເດາະ ຫຼື ກະເທີຍປະເພດອຸສຸຍະ. ໂອປະກະມິກະບັນເດາະ ໝາຍເຖິງບັນເດາະທີ່ຖືກຕັດລູກອັນທະນະ ກາຍເປັນບັນເດາະເນາະ. ປັກຂະບັນເດາະ ໝາຍເຖິງບັນເດາະຄ້າງແຮມ ຄ້າງຂຶ້ນເຂົາກໍເໝືອນຄົນປົກກະຕິ ແຕ່ຄ້າງແຮມເນີ້ຍ ຄວາມກຳໜັດລຸມເລົ້າໃນໃຈມັນເກີດມາກ ເປັນກະເທີຍໄປໃນຄ້າງແຮມ. ສ່ວນນະປຸງສະກະບັນເດາະເນີ້ຍ ເປັນບັນເດາະທີ່ໄມ່ມີເພດນະ. ບັນເດາະທັງຫ້າປະເພດເນີ້ຍ ທ່ານບອກວ່າ ອາສິຕະ ແລະ ອຸສຸຍະ ໄມ່ຫ້າມບັນພະຊາ. ສ່ວນໂອປະກະມິກະບັນເດາະ ແລະ ນະປຸງສະກະບັນເດາະ ຫ້າມບັນພະຊາ. ສ່ວນປັກຂະບັນເດາະ ບັນພະຊາໄດ້ໃນຊ່ວງຄ້າງຂຶ້ນເທົ່ານັ້ນ, ຄ້າງແຮມໃຫ້ພິນາດ ຄືໃຫ້ສຶກ ຢ່າງນີ້. ທີນີ້ເຮົາກໍມາດູຕົງທີ່ວ່າ ບັນເດາະປະເພດໂອປະກະມິກະ. ໂອປະກະມິກະເນີ້ຍ ໂດນຕັດລູກອັນທະ. ຂໍອະໄພຫາກພູດໄປ ໂຍມບາງທ່ານອາດຈະຮູ້ສຶກວ່າມັນເປັນຄຳພູດທີ່ສຸ່ມສ່ຽງຕໍ່ຄຳທີ່ໄມ່ສຸພາບນະ, ອາດຕະມາຂໍໃຊ້ຄຳນີ້ກໍແລ້ວກັນ. ຖ້າຫາກຖືກຕັດອົງຄະຊາດ ຍັງໄມ່ຊື່ວ່າເປັນບັນເດາະ, ແຕ່ເຖິງອົງຄະຊາດເຫຼືອຢູ່ ລູກອັນທະຖືກຕັດອອກໄປແລ້ວ ກໍຊື່ວ່ານະປຸງສະກະບັນເດາະ, ຂໍອະໄພ, ຊື່ວ່າໂອປະກະມິກະບັນເດາະນະ, ຈະໄດ້ຊື່ວ່າໂອປະກະມິກະບັນເດາະ. ທ່ານກໍເລີຍອະທິບາຍວ່າ ປະເພດນີ້ ເວລາໂດນຕັດລູກອັນທະອອກໄປແລ້ວ ສຽງກໍຈະຫາຍໄປ, ໜວດເຄົາກໍຈະຫາຍໄປ, ສຽງກໍຈະເປັນເໝືອນສຽງຜູ້ຍິງໄປ. ຖ້າຢ່າງນັ້ນ ປາກົດຢ່າງນັ້ນເນີ້ຍ ຈະເຖິງຄວາມເປັນບັນເດາະໄປ. ເຮົາກໍໄມ່ສາມາດໄປພູດໄດ້ໂດຍຕົງວ່າ ໂດນຕັດລູກອັນທະແລ້ວຈະຂາດຈາກຄວາມເປັນພະເລີຍໄໝ? ມີແຄ່ທ່ານບອກວ່າ ໂອປະກະມິກະບັນເດາະເນີ້ຍ ຄືບັນເດາະປະເພດຖືກຕັດລູກອັນທະຖິ້ມ. ສະນັ້ນ ຖ້າຫາກພູດຕາມນີ້ກໍຄື ຂາດຈາກຄວາມເປັນພະໄດ້ໄໝ? ກໍຄິດໄດ້ເໝືອນກັນວ່າຂາດຈາກຄວາມເປັນພະນະ. ແຕ່ຖ້າຫາກຄວາມເປັນບຸລຸດມັນຍັງປົກກະຕິຢູ່, ມັນແຄ່ລູກອັນທະຫາຍ, ຢ່າງນີ້ກໍຄົງຈະພໍຄິດໄດ້ຢູ່ວ່າຍັງຮັກສາຢູ່. ອັນນີ້ຕອບໃຫ້ແບບນີ້ເນາະ, ເຮົາໄມ່ສາມາດຟັນທົງໄດ້ຂະໜາດນັ້ນ, ແຕ່ວ່າພູດຕາມວິໄນເນີ້ຍ ທ່ານກໍພູດຢ່າງນີ້ນະ ໃນຄຳພີອະທິບາຍກ່ຽວກັບກະເທີຍນະ, ຕອບໃຫ້ແບບນີ້ເນາະ. ຄຳຈັນ ຊົມພູຈັນ ນ້ອມກາບພະອາຈານ ແຊໃຫ້ແລ້ວເດີ, ສາທຸເດີ. ນ້ອຍໆ ສາທຸພະອາຈານ. ຂ້ານ້ອຍຂໍຖາມແດ່, ຈຳສິນທຳມະດາແຕກຕ່າງກັນແບບໃດກັບບວດຊີໂດຍສົມບູນ? ແລ້ວຂ້ານ້ອຍເຫັນບ້ານເມືອງເພິ່ນອອກບວດຂາວ, ບວດເປັນສາມະເນລີ ແລະ ບວດເປັນພິກຂຸນີ ຕ່າງກັນບ່ອນໃດນໍ? ແລ້ວສະໄໝແຕ່ພະພຸດທະເຈົ້າ, ພະພຸດທະອົງມີຈິງບໍ່? ຖ້າມີຈິງ, ສະໄໝນີ້ຄືບໍ່ມີອາຈານ? ບໍ່ຮູ້ວ່າເພິ່ນຖາມວ່າມີຈິງບໍ່ນີ້ ຄືອີ່ຫຍັງມີຈິງ, ແຕ່ກໍຈະເດົາໆຄຳຖາມເພິ່ນເອົາເນາະ. ຄັນຕອບບໍ່ຕົງຄຳຖາມກໍຕ້ອງຂໍອະໄພ. ເພິ່ນຖາມມາວ່າ ຈຳສິນທຳມະດາກັບຈຳສິນໂດຍບວດເປັນແມ່ຊີຕ່າງກັນແນວໃດ? ຫາກບວດເປັນແມ່ຊີນີ້ນະ, ສິນຕ່າງຈາກສິນແປດທຳມະດາບໍ່? ກໍຕອບວ່າສິນບໍ່ໄດ້ແຕກຕ່າງກັນ. ເຈົ້າຖືສິນແປດທຳມະດາກັບອອກບວດເປັນແມ່ຊີ ກໍບໍ່ໄດ້ແຕກຕ່າງຫຍັງກັນ. ຕ່າງກັນບ່ອນໃດລະ ຄວາມແຕກຕ່າງ? ຄວາມແຕກຕ່າງກໍຄື ສະຫຼະເຮືອນອອກມາ, ສະຫຼະເຮືອນອອກມາ ບໍ່ກ່ຽວຂ້ອງດ້ວຍເຮືອນເນາະ. ເພາະວ່າແມ່ຊີບາງຄົນນີ້ຖິ້ມເຮືອນຖິ້ມຊານອອກມາ, ຖິ້ມທຸລະກິດການງານອອກມາ, ມາປະພຶດຕົນເອງເໝືອນກັບອະນາຄາລິກຜູ້ບໍ່ມີເຮືອນ. ມັນຈະແຕກຕ່າງ ແລະ ແຖຜົມອອກໄປ. ເມື່ອແຖຜົມອອກໄປ, ຄວາມກຳໜັດຍິນດີໃນຜົມມັນກະຫາຍ, ບໍ່ມີຄວາມກຳໜັດ, ມັນກະລົດລົງ, ແມ່ນບໍ່? ເມື່ອເຈົ້າຖິ້ມເຮືອນອອກມາ, ຄວາມຍຶດໝັ້ນໃນເຮືອນຂອງເຈົ້າກະບໍ່ມີ. ເຈົ້າຖິ້ມທຸລະກິດການງານອອກມາ, ກິເລດທີ່ຈະໄປຍຶດໝັ້ນໃນທຸລະກິດການງານກະບໍ່ມີ. ບາງຄົນສະຫຼະເງິນພ້ອມ, ຄວາມຍຶດໝັ້ນໃນເງິນໃນທອງກໍບໍ່ມີ. ມັນຕ່າງຈາກແບບນີ້ເນາະ, ຕ່າງກັນກັບການຮັກສາສິນທຳມະດາ. ໂຕສິນອາດຈະບໍ່ຕ່າງກັນ, ແປດຂໍ້ຄືກັນ, ແຕ່ວ່າສິ່ງອື່ນທີ່ເພິ່ນສະຫຼະອອກມານະ ມັນປະເສີດກວ່າເຮົາ, ຍ້ອນເພິ່ນເປັນຜູ້ບໍ່ມີເຮືອນນັ້ນ, ສະຫຼະສິ່ງກ່ຽວຂ້ອງກັບເຮືອນມາໄດ້ນັ້ນ. ແລະ ຖາມວ່າ ສະໄໝກ່ອນນີ້ນະ ບວດເປັນສາມະເນລີ ບວດເປັນພິກຂຸນີເນຍ ຕ່າງກັນບ່ອນໃດ? ສະຫະທຳມິກຫ້າ ນັກບວດໃນສາສະໜານີ້ແທ້ໆນີ້ມີຢູ່ຫ້າ ເອີ້ນວ່າສະຫະທຳມິກຫ້າ: ພິກຂຸ ພະຜູ້ຊາຍ, ພິກຂຸນີ ພະຜູ້ຍິງ, ສິກຂະມານາ ຜູ້ທີ່ກຳລັງຈະບວດເປັນນາງພິກຂຸນີ, ສາມະເນນ ຈົວຜູ້ຊາຍ, ສາມະເນລີ ຈົວຜູ້ຍິງ. ແມ່ຂາວຍັງບໍ່ຊື່ວ່ານັກບວດໃນສາສະໜານີ້ ໃນສະຫະທຳມິກນີ້. ແມ່ຂາວຖ້າຫາກທຽບກໍຄືຍັງເປັນອຸບາສິກາ, ອຸບາສິກາຜູ້ອອກຈາກເຮືອນ ຍັງບໍ່ຊື່ວ່າເປັນສະຫະທຳມິກຫ້າ. ນັກບວດສະຫະທຳມິກຫ້າແທ້ໆກໍຄືນີ້ແຫຼະ ພິກຂຸ ພິກຂຸນີ ສິກຂະມານາ ສາມະເນນ ແລະ ສາມະເນລີນີ້ເນາະ. ສາມະເນລີນີ້ນະ ຄືຈົວຜູ້ຍິງ, ພິກຂຸນີກໍຄືພະຜູ້ຍິງ, ສິກຂະມານາເປັນຜູ້ທີ່ບວດຈົວແລ້ວ ຢາກຈະບວດພະ ກໍເລີຍປະພຶດສິກຂະສົມມຸດເນຍ ອີກ 2 ປີ ຄືສິນຫົກຂໍ້ແລກ ບໍ່ຂ້າສັດ ບໍ່ລັກຊັບ ບໍ່ເສບກາມ ບໍ່ເວົ້າຕົວະ ບໍ່ດື່ມນ້ຳເມົາ ບໍ່ບໍລິໂພກອາຫານເວລາພິການ ຕະຫຼອດ 2 ປີເຕັມ ກ່ອນຈະບວດເປັນນາງພິກຂຸນີ ເອີ້ນວ່າສິກຂະມານານະ. ຕ່າງກັນບ່ອນໃດລະ? ສິກຂະມານານີ້ນະ ມີສິກຂາບົດນ້ອຍ, ສາມະເນລີກໍມີສິກຂາບົດນ້ອຍເໝືອນກັບຈົວ, ແຕ່ວ່າພິກຂຸນີເນຍ ມີສິກຂາບົດທີ່ຕ້ອງສວດ 311 ຂໍ້ ແລະ ມີສິກຂາບົດທີ່ມາໃນວິໄນປິດົກອື່ນອີກ ທີ່ສາມະເນລີຕ້ອງໄດ້ປະພຶດຕາມ. ເພາະສະນັ້ນ ຕ່າງກັນຢູ່ທີ່ຂໍ້ຫ້າມ ຂໍ້ປະພຶດເນາະ. ພິກຂຸນີເປັນອຸປະສຳບັນ ເປັນຜູ້ເຖິງພ້ອມດ້ວຍເພດຂອງພິກຂຸຜູ້ຍິງ, ແຕ່ສາມະເນລີ ສິກຂະມານາຍັງບໍ່ເປັນອຸປະສຳບັນເທື່ອເນາະ. ອັນນີ້ຄວາມແຕກຕ່າງກັນ, ສິນແຕກຕ່າງກັນ, ຂໍ້ປະພຶດແຕກຕ່າງກັນນະ. ຖາມວ່າ ສະໄໝພະພຸດທະເຈົ້າມີບໍ່? ອ້າວ ບໍ່ມີ ແລ້ວກໍຊິ ເຮົາຊິຮູ້ໄດ້ຮອດຄູ່ມື້ນີ້ວ່າຄັນບໍ່ມີ ກໍມີນັ້ນແຫຼະ. ແຕ່ວ່າເປັນຫຍັງຄືມື້ນີ້ຄືບໍ່ມີລະ? ບໍ່ແມ່ນວ່າອັນໃດມີແຕ່ກ່ອນລະຈະໃຫ້ມີຄືຊຸມື້ນີ້. ຫາກເຮົາຖາມກັນວ່າ ພະພຸດທະເຈົ້າມີບໍ່ແຕ່ກ່ອນ? ມີ. ພະອະລະຫັນມີບໍ່ແຕ່ກ່ອນ? ມີ. ຊຸມື້ນີ້ລະ ມີບໍ່ລະພະພຸດທະເຈົ້າ? ມີບໍ່ລະພະອະລະຫັນທັງຫຼາຍ? ກະບໍ່ມີ. ເປັນຫຍັງມັນຄືບໍ່ມີ? ກະແນວມັນບໍ່ມີເນາະ. ນາງພິກຂຸນີນີ້ເປັນແບບນີ້ ນາງພິກຂຸນີນີ້ເນາະ ໃນຄຳພີທາງພຸດທະສາສະໜານິກາຍເຖລະວາດ. ນິກາຍເຖລະວາດກໍຄືພະ ຄືຄູບາອາຈານບ້ານເຮົານີ້ແຫຼະ. ມີສອງນິກາຍໃຫຍ່ໆ. ມະຫາຍານເຂົາຈະມີລູກມີເມຍໄດ້ບາງກຸ່ມ, ບາງກຸ່ມກໍບໍ່ມີລູກບໍ່ມີເມຍ. ກິນເຈ, ກິນອາຫານ, ຈະເລີນເມດຕາດີ, ສະມາທິດີ, ແຕ່ວ່າບໍ່ໄດ້ຮັກສາສິນເໝືອນກັບເຖລະວາດ. ເຖລະວາດນີ້ຄືເອົາຕາມວາທະຂອງພະອະລະຫັນ 500 ອົງທີ່ສັງຄາຍະນາພະໄຕປິດົກເອົາໄວ້ ເອີ້ນວ່າເຖລະວາດ. ໃນຄຳພີຂອງເຖລະວາດວິຈານເອົາໄວ້ວ່າ ພິກຂຸນີໄດ້ໝົດໄປແລ້ວຕັ້ງແຕ່ສະໄໝປີ 1000 ຕົ້ນໆນະ. ຫຼັງຈາກພະພຸດທະເຈົ້າປະລິນິບພານໄປແລ້ວປະມານ 1000 ປີຕົ້ນໆນີ້ ນາງພິກຂຸນີໄດ້ໝົດ ໄປຈາກໂລກແລ້ວ ໝົດໄປຈາກປະເທດສີລັງກາ ໝົດໄປຈາກປະເທດໃກ້ຄຽງແລ້ວ ກໍເລີຍບໍ່ມີການບວດນາງພິກຂຸນີໄດ້. ນາງພິກຂຸນີນີ້ນະ ອຸປັດຊາຂອງເຂົານີ້ນະ ສາມາດບວດໃຫ້ນາງພິກຂຸນີນາງໜຶ່ງໄດ້ 2 ປີຕໍ່ນາງ. ສົມມຸດວ່າອັນນີ້ ຜູ້ນີ້ເປັນອຸປັດຊາ ປີນີ້ບວດໃຫ້ນາງພິກຂຸນີຄົນໜຶ່ງແລ້ວ ປີໜ້າຕ້ອງງົດ ຫ້າມ ປີຕໍ່ໄປຈັ່ງຄ່ອຍບວດໃຫ້ໃໝ່ໄດ້ ແບບນີ້ ມັນກໍເລີຍນ້ອຍ ເຫຼືອໜ້ອຍຫຼາຍ. ຕ່າງຈາກພະພິກຂຸໃດ ອຸປັດຊາຄົນດຽວສາມາດບວດພະໄດ້ເປັນຮ້ອຍເປັນພັນໄດ້ ມື້ດຽວບວດໃຫ້ເປັນຮ້ອຍເປັນພັນກໍໄດ້ ບໍ່ຈຳເປັນຕ້ອງເວົ້າເຖິງປີໜຶ່ງ. ພິກຂຸກໍເລີຍເຫຼືອມາຮອດປັດຈຸບັນ ພິກຂຸນີກໍເລີຍຖືກຂາດສູນໄປ ຂາດສູນໄປ ເພາະວ່າມີຂໍ້ກຳນົດອີ່ຫຍັງຫຼາຍເຫຼືອເກີນເນາະ. ຍັງເຫຼືອກໍເຫຼືອຝ່າຍມະຫາຍານ ເພາະຝ່າຍມະຫາຍານເຂົາເຈົ້າບໍ່ໄດ້ມີການບວດຕາມທຳຕາມວິໄນເໝືອນກັບເຖລະວາດແລ້ວ ເຂົາກໍໄປອະປະໂລກກັນຂຶ້ນ ບວດແບບໃດກໍໄດ້. ແຕ່ໃນເຖລະວາດນີ້ນະ ຖ້າຫາກບວດບໍ່ຖືກຕ້ອງຕາມທຳຕາມວິໄນ ກໍຄືບວດບໍ່ຂຶ້ນ ບໍ່ເປັນພະ ບໍ່ເປັນພິກຂຸນີ. ເມື່ອເຈົ້າບວດບໍ່ຂຶ້ນແລ້ວ ເຈົ້າຈະໄປບວດໃຫ້ຄົນອື່ນໄດ້ຈັ່ງໃດ? ກໍຄືບໍ່ເປັນແລ້ວນະ ບໍ່ເປັນແລ້ວ. ເມື່ອບໍ່ມີພິກຂຸນີ ສາມະເນລີກໍມີບໍ່ໄດ້ ເພາະວ່າສາມະເນລີຕ້ອງຮັບການບວດຈາກນາງພິກຂຸນີ ຈຶ່ງສາມາດເປັນສາມະເນລີໄດ້. ປັດຈຸບັນກໍເລີຍເຫຼືອແຕ່ແມ່ຂາວ ແມ່ຊີ. ບາງປະເທດເພິ່ນກໍອະປະໂລກກັນຂຶ້ນ ເມື່ອອະປະໂລກກັນຂຶ້ນກະວ່າມີນາງພິກຂຸນີ ອັນນັ້ນກໍເລື່ອງຂອງເພິ່ນໄປ ເຮົາກໍຈະບໍ່ໄດ້ໄປເພັ່ງໂທດ ຫຼືວ່າຕຳໜິຕິຕຽນອີ່ຫຍັງ. ຄັນເພິ່ນຄິດວ່າເພິ່ນບວດໄດ້ຂຶ້ນແທ້ ກໍເລື່ອງຂອງເພິ່ນໄປນະ. ແຕ່ວ່າຕາມວິໄນ ຕາມນິກາຍເຖລະວາດແມ່ນເພິ່ນສຶກສາກັນມາແບບນີ້ ວ່າໝົດໄປແລ້ວຕັ້ງແຕ່ປີພັນກວ່າໆເນາະ. ຍາຍດໍດວງ ຂໍນ້ອມກາບອະນຸໂມທະນາສາທຸເຈົ້າຂ້າ. ນາງເພັງ ຄຳພະວົງ ນ້ອມກາບນະມັດສະການພະອາຈານຂ້ານ້ອຍ. ຂ້ານ້ອຍຂໍໂອກາດຖາມ ທຸກວັນສິນ ເຊັ່ນ ຊັ້ນເທວະດາ ຫຼື ນະລົກ ເພິ່ນເຮັດຫຍັງ ຫຼື ຮັກສາສິນທຳບຸນຄືມະນຸດຢູ່ບໍ່? ເທວະດານີ້ເຂົາມ່ວນເພີດເພີນຢູ່ເນາະ. ໂອກາດທີ່ເຂົາຈະໄປເຮັດບຸນສຸນທະທານນີ້ຍາກ ຍາກ. ແຕ່ວ່າໃນສະຫວັນນີ້ນະ ພວກເທວະດາທີ່ເປັນສຳມາທິດຖິ ເທວະດາທີ່ມີກຸສົນລະທຳໜາແໜ້ນແດ່ ເຂົາກໍຈະໄປຟັງທຳຄືກັນເດ້ ໄປຮ່ວມກັນຟັງທຳ ແລ້ວກໍມີການຮັກສາສິນອຸໂບສົດ ບາງໝູ່ເຫຼົ່າ ບໍ່ແມ່ນທຸກຈຳພວກເນາະ. ບາງຈຳພວກກໍອາດຈະປອມໂຕມາເປັນມະນຸດ ແລ້ວກໍຖວາຍທານກໍມີ ກໍມີໄດ້ຄືກັນ. ບາງເທື່ອກໍປອມໂຕມາເປັນແມ່ຊີແມ່ຂາວ ມາປັດກວາດເຊັດຖູວັດວາກໍມີ ຖ້າຫາກເຂົາຢາກເຮັດ ອັນນີ້ກໍມີໄດ້ເນາະ ແຕ່ເຮົາບໍ່ສາມາດຮູ້ໄດ້ວ່າຜູ້ໃດເປັນຜູ້ໃດ. ແຕ່ວ່າຈະໃຫ້ເຂົາມາໃຫ້ທານເໝືອນກັບຄົນທົ່ວໄປນີ້ຍາກ ເປັນເລື່ອງທີ່ຍາກ ບໍ່ຄ່ອຍມີ. ແຕ່ຖາມວ່າມີໄດ້ບໍ່? ມີໄດ້ເນາະ. ໃນສະໄໝພຸດທະການກໍມີເລື່ອງລາວປາກົດກ່ຽວກັບທ່ານພະມະຫາກັດສະປະ ອອກຈາກສະມາບັດໃໝ່ໆ ເທວະດາກໍມາລັດໃສ່ບາດ ແຕ່ວ່າພະມະຫາກັດສະປະບໍ່ຮັບ ເນື່ອງຈາກວ່າຢາກຈະອະນຸເຄາະຄົນທຸກຍາກແບບນີ້ຊື່ໆ. ສະນັ້ນເທວະດາກໍສາມາດມາໃຫ້ທານໄດ້ ຖ້າຫາກວ່າເຂົາມີຄວາມປະສົງຈະມາ. ຄູບາອາຈານບາງອົງໄປຢູ່ປ່າ ເທວະດາກໍໃສ່ບາດກໍມີເນາະ ເທວະດາໃສ່ບາດກໍມີ. ອັນນີ້ກໍເວົ້າໃຫ້ຟັງແບບນີ້. ສ່ວນການຮັກສາສິນກໍມີ ຟັງທຳກໍມີ ມີຄືກັນ ແຕ່ວ່າກໍຈະບໍ່ເໝືອນກັບມະນຸດໂດຍຕົງເນາະ. ຕອບໃຫ້ແບບນີ້ເດີ. ສ່ວນນະລົກນີ້ບໍ່ມີດອກ ນະລົກເນາະ ນະລົກບໍ່ມີໂອກາດຮັກສາສິນ ໃຫ້ທານ ຟັງທຳອີ່ຫຍັງເລີຍ ບໍ່ມີ ມີແຕ່ຖືກທໍລະມານຢ່າງດຽວ. ໄພບູນ ແກ້ວຈັນທະລາ ພໍ່ອອກຫຼັງເນາະ ຍາດຕິທຳທາງເມືອງໜອງບົກ ນ້ອມກາບສາທຸຂ້ານ້ອຍ ຈະເລີນພອນເດີ ອະນຸໂມທະນາບຸນນຳ. ທອງຄຳ ແກ້ວມະນີວົງ ນ້ອມກາບສາທຸຂ້ານ້ອຍ ສາທຸ. ນະມັດສະການພະອາຈານ ຂ້ານ້ອຍຂໍໂອກາດໃຫ້ພະອາຈານອະທິບາຍບົດສູດປະຕິດຈະສະໝຸບບາດໃຫ້ແຈ່ມແຈ້ງຂຶ້ນແດ່ ຂ້ານ້ອຍເຄີຍແຕ່ບັນຍາຍ ແຕ່ຍັງບໍ່ເຂົ້າໃຈແຈ່ມແຈ້ງ. ໂອ້ໂຫ ປະຕິດຈະສະໝຸບບາດເນາະ. ຢາກໃຫ້ໄປຟັງໂຕທີ່ອາດຕະມາອະທິບາຍຕອນສອນເລີຍ ມັນຈະແຈ່ມແຈ້ງກວ່າເນາະ. ແລະ ອາດຕະມາເຄີຍອະທິບາຍໄວ້ຫຼາຍນະ. ການທີ່ຈະມາເວົ້າໃຫ້ເຮົາຟັງໃນເວລາສັ້ນໆນີ້ນະ ມັນຍາກເນາະ ມັນຍາກຫຼາຍ. ບໍ່ແມ່ນມັນຍາກສຳລັບອາດຕະມາເດ້ ມັນຍາກສຳລັບຜູ້ຟັງວ່າຈະທຳຄວາມເຂົ້າໃຈໃຫ້ໄດ້ຖ້ວນທົ່ວຫັ້ນນະ. ເພາະຕ້ອງມີການຈຳແນກຂັນຫ້າກ່ອນ ຈຳແນກຂັນຫ້າວ່າອັນໃດເປັນຮູບຂັນ ເປັນເວທະນາຂັນ ເປັນສັນຍາຂັນ ສັງຂານຂັນ ວິນຍານະຂັນກ່ອນ ແລະ ຕ້ອງຈຳແນກໃຫ້ໄດ້ວ່າ ອັນໃດເປັນກຸສົນອະກຸສົນ ອັນໃດເປັນຜົນຂອງກຸສົນອະກຸສົນ. ຕ້ອງຮູ້ຄວາມເປັນໄປຂອງນາມະທຳທັງສີ່ນີ້ນະ ວ່າຜັດສະຈະສົງເຄາະລົງຂັນໃດ ເວທະນາສົງເຄາະລົງຂັນໃດ ເຈຕະນາເປັນຕົ້ນສົງເຄາະລົງຂັນໃດ ຕັນຫາສົງເຄາະລົງຂັນໃດ ອະວິຊຊາສົງເຄາະລົງຂັນໃດກ່ອນ. ຄັນຫາກເຮົາບໍ່ຮູ້ແບບນີ້ແລ້ວ ຈະທຳຄວາມເຂົ້າໃຈປະຕິດຈະສະມຸບບາດນີ້ຄ່ອນຂ້າງຍາກນະ. ອັນນີ້ກະຂໍຝາກໄວ້ເທົ່ານີ້ກ່ອນເນາະ. ຄັນອະທິບາຍກໍເວລາຄົງຈະບໍ່ພໍ ເວລາຄົງຈະບໍ່ພໍ. ດຽວຈະໄປຫາລິ້ງທີ່ເຄີຍເທດເລື່ອງປະຕິດຈະສະມຸບບາດເອົາໄວ້ມາໃຫ້ຟັງເດີ. ຊື່ຫຍັງອ່ານບໍ່ອອກໂຕນີ້ເດີ ແຕ່ກໍຂໍອະໄພນຳເນາະ. ຊິເວົ້າກໍເວົ້າໄດ້ຢູ່ ແຕ່ຢ້ານເວລາມັນບໍ່ພໍ ແຕ່ວ່າກໍຈະໄປຫາລິ້ງມາໃຫ້ເດີ. ວິໄລ ສີຈັນທະວົງ ສາທຸ ສາທຸ ພະອາຈານ ຟັງທຳຢູ່ບ້ານກະໄດ້ບຸນບໍ່ຂະນ້ອຍ? ຟັງທຳກະໄດ້ບຸນບໍ່? ກະຕ້ອງຖາມເບິ່ງວ່າໃຈຂອງເຮົາຫັ້ນເປັນບຸນບໍ່? ໃຈດີບໍ່? ຟັງທຳແລ້ວຢາກຮ້າຍຄູບາອາຈານບໍ່? ບາງຄົນນີ້ຢາກຮ້າຍເດ້ ບາງຄົນເນາະ. ຄູບາອາຈານເພິ່ນເທດ ເພິ່ນສະແດງທຳມະວິໄນໄປ ໄປກະທົບກະທັ່ງຖືກຄົນທີ່ຕົວເອງຮັກແດ່. ສົມມຸດວ່າເຮົາໄປຮັກຄູບາອາຈານອົງໜຶ່ງ ເພິ່ນເທດໄປວ່າຜິດສິນຂໍ້ນີ້ຂໍ້ນັ້ນເດີ ຄັນຜູ້ໃດເຮັດແບບນີ້ ໄປຖືກຄູບາອາຈານຕົວເອງເຮັດ ກໍມາຄຽດໃຫ້ພະຜູ້ເທດ ເປັນບຸນບໍ່ລະ? ຟັງຢູ່ບ້ານບໍ່ເປັນບຸນ ຟັງຢູ່ວັດເດ້ ກໍບໍ່ເປັນບຸນນັ້ນແຫຼະ ເພາະວ່າຈິດໃຈມັນເປັນໂທສະ ມັນບໍ່ເປັນບຸນ. ຄັນຟັງແລ້ວຟຸ້ງຊ່ານຢູ່ເດ້ ຟັງຢູ່ບ້ານ ຟັງຢູ່ວັດກະບໍ່ໄດ້ບຸນ ເພາະຟັງແລ້ວຟຸ້ງຊ່ານເນາະ. ແບບນີ້ໄດ໋. ສະນັ້ນເນາະ ຖ້າຫາກຟັງແລ້ວຈິດໃຈຈົດຈ່ອຢູ່ກັບບົດເທດ ເຂົ້າໃຈແຈ່ມແຈ້ງໃນເລື່ອງທີ່ເພິ່ນເທດ ຟັງຢູ່ໃສກະໄດ້ບຸນທັງໝົດ. ຄືຕອນນີ້ລະນີ້ນະ ຫາກຟັງຢູ່ເຂົ້າໃຈແຈ່ມແຈ້ງໃນສິ່ງທີ່ເພິ່ນນຳມາອະທິບາຍ ກະໄດ້ບຸນຫັ້ນແຫຼະເນາະ ກະໄດ້ບຸນເນາະ. ນາງມີນາ ໄຊຍະຈັກ ນ້ອມກາບພະອາຈານ ສາທຸ. ສີກູດ ເພັດພູວົງ ພໍ່ອອກສີກູດເນາະ ນ້ອມກາບນະມັດສະການ ຢູ່ຈຳປາສັກ ພະນອນໃຕ້ ຟັງຢູ່ ສຽງແຈ່ມແຈ້ງດີ ແຊແລ້ວຂະນ້ອຍ ຈະເລີນພອນເດີ ພໍ່ອອກສີກູດ ຍາດຕິທຳທາງເມືອງເກົ່າຈຳປາສັກ. ກາບນະມັດສະການພະອາຈານ ອະນຸໂມທະນາບຸນນຳເດີຂະນ້ອຍ ຈະເລີນພອນເດີ ພໍ່ອອກພາລາດອນ. ນາງອຸ້ຍ ຈັນທະລັງສີ ນ້ອມກາບນະມັດສະການພະອາຈານ ສາທຸ. ສົມວັນລີ ນ້ອມກາບນະມັດສະການພະອາຈານ ຈະເລີນພອນ ອະນຸໂມທະນາບຸນນຳເດີ ແບ່ງບຸນໃຫ້ອອກສົມວັນລີເດີ. ສາລະ ອະໄລນີ້ ສາລະງາມບະ ສຸລິຍາ ກາບນະມັດສະການພະອາຈານແຊມຄ່ະ ຈະເລີນພອນ ສາທຸ. ຜາຍ ດາລາວົງ ສາທຸ ສາທຸ ອາຈານ ຂໍຖາມແດ່ ມີການຈຳເປັນ ຢາກໃຫ້ທານ ແລ້ວຝາກຄົນອື່ນໄປໃຫ້ທານກໍໄດ້ບໍ່? ໄດ້ຄືກັນເນາະ. ເຈດຕະນາໃນການສະຫຼະເຮົາມີຢູ່ ເຮົາສະຫຼະໄປແລ້ວ ຝາກຄົນອື່ນໄປໃຫ້ທານກໍໄດ້ບຸນຄືກັນ. ຕ່າງກັນແຕ່ວ່າເຮົາບໍ່ໄດ້ໄປນ້ອມຈິດຕອນທີ່ເຮົາຍົກໃຫ້ດ້ວຍຕົນເອງນັ້ນຊື່ໆ. ຖ້າຫາກເຮົາໄດ້ມີໂອກາດໄປນ້ອມຈິດ ຕອນທີ່ເຮົາຖວາຍກັບພະສົງອົງຄະເຈົ້າດ້ວຍຕົນເອງ ບຸນມັນກໍຈະເພີ່ມຂຶ້ນໃນກໍລະນີແບບນັ້ນ. ແຕ່ວ່າເຮົາບໍ່ມີເວລາຂະໜາດນັ້ນ ເຮົາຝາກເຂົາໄປກະໄດ້ບຸນຄືກັນເດີ ໄດ້ບຸນຄືກັນ. ມຸນສີ ແມ່ນຫຍັງອັນນີ້ ໄຊພາສີຫວາ? ອ່ານຜິດກໍຕ້ອງຂໍອະໄພນຳເດີ. ນ້ອມກາບນະມັດສະການພະອາຈານ ຂ້ານ້ອຍຂໍໂອກາດຖາມພະອາຈານ ຄືມື້ວານມີຄູບາອາຈານເພິ່ນລົງອຸໂບສົດ ພວກຂ້ານ້ອຍໄດ້ພາກັນເອົານ້ຳມາລ້າງຕີນໃຫ້ເພິ່ນ ແລ້ວກໍເອົາຜ້າເຊັດຕີນໃຫ້ເພິ່ນ ແລ້ວກໍມີພະອົງໜຶ່ງພັດບອກວ່າ ບໍ່ລ້າງກໍໄດ້ ແຕ່ບໍ່ໃຫ້ເຮັດ ບໍ່ລ້າງ ແຕ່ບໍ່ໃຫ້ເຮັດ. ຂໍພະອາຈານອະນຸເຄາະໃຫ້ພວກຂ້ານ້ອຍແຈ່ມແຈ້ງແດ່ ຂ້ານ້ອຍວ່າເຊັດໄດ້ບໍ່ ຫຼືວ່າເຊັດບໍ່ໄດ້ຂ້ານ້ອຍ? ອໍ ໄປລ້າງຕີນເຊັດຕີນໃຫ້ຄູບາອາຈານແມ່ນບໍ່? ແຕ່ບາງອົງບອກວ່າລ້າງໄດ້ແຕ່ບໍ່ໃຫ້ເຊັດ. ບໍ່ກ່ຽວດອກເນາະ ຈະຢູ່ໃສເວລາໃດກໍລ້າງໄດ້ເຊັດໄດ້ຫັ້ນແຫຼະ ຫາກປະສົງບຸນ ລ້າງໄດ້ເຊັດໄດ້. ຄັນບໍ່ເຊັດຫັ້ນແຫຼະຊິມີໂທດກັບເພິ່ນ. ສົມມຸດວ່າຄູບາອາຈານນີ້ນະເນາະ ອົງໃດອົງໜຶ່ງກໍຕາມ ລ້າງຕີນແລ້ວບໍ່ເຊັດຕີນໃຫ້ແຫ້ງ ຍ່າງຂຶ້ນໄປຢຽບເສນາສະນະສົງ ເປັນວັດຕະເພດ ຕ້ອງອາບັດທຸກກົດໄດ້. ໂຕເພິ່ນນັ້ນແຫຼະຕ້ອງອາບັດທຸກກົດ. ຜູ້ລ້າງໃຫ້ກໍບໍ່ມີໂທດຫຍັງດອກເນາະ. ເພິ່ນລ້າງເອງກໍຕາມ ຄົນອື່ນລ້າງໃຫ້ກໍຕາມ ຫາກເພິ່ນຕີນປຽກໄປຢຽບເສນາສະນະສົງ ເປັນອາບັດກັບເພິ່ນໄດ້ ມີໂທດກັບເພິ່ນໄດ້ນະ. ສະນັ້ນລ້າງກໍເຊັດໄດ້ນັ້ນແຫຼະ ບໍ່ມີໂທດຫຍັງດອກ. ລ້າງກໍໄດ້ ເຊັດກໍໄດ້ນະ ຕ່າງແຕ່ວ່າເພິ່ນອາດຈະມີຄວາມຜິດແບບເພິ່ນເອງຊື່ໆ ອາດຈະບໍ່ຢາກໃຫ້ເຊັດ ກໍບໍ່ເປັນຫຍັງເນາະ ກໍບໍ່ເປັນຫຍັງ ເຊັດໄດ້ເດີ ບໍ່ເປັນຫຍັງເດີ. ຂົງເບັ້ງ ບຸພະສິລິ ໂອ້ ຂົງເບັ້ງ ບຸພະສິລິ. ອາຈານ ຂ້ານ້ອຍຂໍຖາມແດ່ວ່າ ຜີປອບນີ້ມັນມີຈິງບໍ່? ຕອນນີ້ແຖວບ້ານຂ້ານ້ອຍມີຄົນທີ່ຊາວບ້ານຄິດວ່າເປັນປອບ ໄປໃສເຂົາກະໄລ່ໜີ ຍັງທຸບຕີອີກ. ອໍ ຜີປອບນີ້ມີແທ້ບໍ່? ຄັນເຮົາທຸບຕີຜີປອບໄດ້ປານນັ້ນ ເຮົາກໍຊິຢ້ານມັນເຮັດຫຍັງ ຜີປອບເນາະ ແມ່ນບໍ່? ຖາມວ່າມີແທ້ບໍ່? ກໍເປັນໄປໄດ້ເນາະ ກໍເປັນໄປໄດ້. ຄືເວົ້າໃຫ້ຟັງນັ້ນແຫຼະ ມື້ກີ້ນີ້ນະ ຜີປອບ ກໍຄືສິ່ງທີ່ເຮົາຢ້ານກົວ ອາດຈະເປັນພວກຍັກແດ່ ພວກກຸມພັນແດ່ ອາດຈະເປັນພວກເຜດ ພວກອະສຸລະກາຍແດ່ນັ້ນແຫຼະ ເຮົາກໍເອີ້ນເຂົາວ່າປອບ ວ່າເຜດ ວ່າຜີໄປ ເພາະເຮົາຢ້ານກົວເຂົາ. ບ້ານເຮົາກໍເອີ້ນປອບ ເອີ້ນກະສື ເອີ້ນກະຫັງ ເອີ້ນຫຍັງກໍວ່າໄປແຫຼະເນາະ ແຕ່ກໍຄືເປັນພວກອະມະນຸດຢ່າງໃດຢ່າງໜຶ່ງນັ້ນ. ຖາມວ່າມີແທ້ບໍ່? ອະມະນຸດມັນກໍມີປົກກະຕິຢູ່ແລ້ວນະ ມີປົກກະຕິຢູ່ແລ້ວ. ຕ່າງກໍແຕ່ວ່າມັນຊິໄປເຮັດຫຍັງໃຫ້ໃຜໄດ້ບໍ່? ມັນຊິຢາກເຮັດນີ້ເຮັດນັ້ນໃຫ້ໝູ່ບໍ່? ອຳນາດມັນມີຂະໜາດນັ້ນບໍ່? ອັນນີ້ອີກເລື່ອງໜຶ່ງ ອີກເລື່ອງໜຶ່ງເນາະ. ກໍຕອບວ່າ ຜີມີຈິງ ແຕ່ເຮົາຈະເອີ້ນວ່າຫຍັງ? ຈະເອີ້ນວ່າປອບ ເອີ້ນວ່າເຜດ ເອີ້ນວ່າຫຍັງກໍແລ້ວແຕ່ເຮົາໂຕນັ້ນເນາະ. ໂດຍ ສາທຸ ບຸນນຳພະອາຈານຟັງທຳທຸກມື້ ແມ່ແກ້ວມະນີພອນ ຈັນທະວົງເນາະ. ພູທອງ ແກ້ວວົງເດືອນ ນ້ອມກາບນະມັດສະການພະອາຈານ ສາທຸ. ບົວໄຂ ມະດິນສຸກ ນ້ອມກາບນະມັດສະການພະອາຈານແຊມ ສາທຸ. ຈະເລີນພອນ ອະນຸໂມທະນາເດີ. ດອກເຕີ ຄຳໄພ ຈິດຕະລາດ ອອນຕາ ເພັງເມືອງຄູນ ຄອງ ຫຼືກອງນີ້ ຄົງເນາະ ຄົງ ພິມມະສອນ ສາທຸ ກາບສາທຸ ຟັງທຳຍາມເຊົ້າຢູ່ອາເມລິກາ. ໂອ້ ຕອນນີ້ຢູ່ອາເມລິກາ ກຳລັງເຊົ້າເນາະ. ອະນຸໂມທະນາບຸນນຳເດີ. ລັດດາພອນ ແດນຫັນສາ ນ້ອຍອະມອນ ແມ່ຄ້າຂາຍຜັກ ກາບສາທຸຂ້ານ້ອຍ. ຂໍໂອກາດກາບພະອາຈານອະທິບາຍອະລິຍະສັດສີ່ໃຫ້ແດ່ຂ້ານ້ອຍ ໃຫ້ຂ້ານ້ອຍເຂົ້າໃຈນຳ ຂ້ານ້ອຍບໍ່ເຂົ້າໃຈ. ອະທິບາຍໄປດູອະລິຍະສັດສີ່ນີ້ເນາະ. ອະລິຍະສັດສີ່ ກໍຄືຄວາມຈິງອັນປະເສີດສີ່ຢ່າງ ມີຫຍັງແດ່? ມີທຸກ, ເຫດເກີດທຸກ, ເຫດດັບທຸກ ແລະ ທາງໄປສູ່ຄວາມດັບທຸກ ເອີ້ນວ່າອະລິຍະສັດສີ່. ທຸກແມ່ນຫຍັງລະ? ທຸກກໍຄືຂັນຫ້າອັນເປັນອຸປາທານ ເພິ່ນເອີ້ນວ່າອຸປາທານຂັນຫ້າເປັນໂຕທຸກ. ເວົ້າຫຍໍ້ເຂົ້າໄປກວ່າຫັ້ນກໍຄື ຮ່າງກາຍ ແລະ ຈິດໃຈນີ້ແຫຼະເປັນທຸກ. ເປັນທຸກຍ້ອນຫຍັງ? ຍ້ອນມີຄວາມເກີດຂຶ້ນ, ຕັ້ງຢູ່, ດັບໄປ, ແຕກສະຫຼາຍໄປ, ເປັນສະພາບທີ່ບີບຄັ້ນ ເພິ່ນກໍເລີຍເອີ້ນວ່າທຸກ. ແມ່ນຫຍັງລະເປັນເຫດເກີດຂຶ້ນຂອງທຸກນີ້? ຕັນຫາ. ຕັນຫາກໍເລີຍຊື່ວ່າເຫດເກີດຂອງທຸກ. ເຈົ້າຢາກເຫັນຮູບ, ຢາກຟັງສຽງ, ຢາກດົມກິ່ນ, ຢາກຊິມລົດຊາດ, ຢາກໄດ້ສຳຜັດ, ຢາກໄດ້ຄວາມຮູ້ສຶກທີ່ດີໆ ເປັນຕົ້ນ. ຕັນຫາຫັ້ນນະ, ຄວາມຢາກເຫຼົ່ານັ້ນ ມັນກໍສ້າງຕາ, ສ້າງຫູ, ສ້າງດັງ, ສ້າງລີ້ນ, ສ້າງກາຍ, ສ້າງໃຈ ຂຶ້ນມາໃຫ້ເຈົ້າເປັນທຸກຕໍ່. ຖາມວ່າຕາ, ຫູ, ດັງ, ລີ້ນ, ກາຍ, ໃຈ ເປັນຊື່ຂອງຫຍັງ? ກໍເປັນຊື່ຂອງຂັນຫ້ານັ້ນແຫຼະ, ເປັນຊື່ຂອງຮ່າງກາຍຈິດໃຈນັ້ນແຫຼະ. ຕາ, ຫູ, ດັງ, ລີ້ນ, ກາຍ ກໍເປັນຮູບ, ເປັນຮ່າງກາຍ, ໃຈກໍເປັນນາມ, ສະພາບທີ່ຮູ້ອາລົມນັ້ນ. ເພາະສະນັ້ນ ຕັນຫາຈຶ່ງເປັນເຫດເກີດຂຶ້ນຂອງທຸກ ແລະ ຄວາມດັບທຸກແມ່ນຫຍັງລະ? ນິບພານ. ນິບພານດັບທຸກແບບໃດ? ດັບເຫດເກີດຂຶ້ນຂອງທຸກ, ດັບຕັນຫານັ້ນ. ນິບພານເວລາເກີດຂຶ້ນເປັນອາລົມຂອງມັກຂະຈິດ, ຕັນຫາຈະເກີດຂຶ້ນບໍ່ໄດ້. ເມື່ອຕັນຫາເກີດຂຶ້ນບໍ່ໄດ້ ກໍຊື່ວ່າລະຕັນຫານະ. ນິບພານຈຶ່ງຊື່ວ່າລະເຫດເກີດທຸກ. ເມື່ອລະເຫດເກີດທຸກ, ທຸກກໍບໍ່ມີ. ໝາຍເຖິງທຸກໃໝ່ໃນຊາດຕໍ່ໄປບໍ່ມີ. ຂັນຫ້າມັນຍັງຢູ່ຄືເກົ່າແລ້ວຕອນນີ້ ຮ່າງກາຍຈິດໃຈມັນຍັງມີຄືເກົ່າ ເພາະມັນເປັນຜົນຂອງຕັນຫາເກົ່ານະ. ຫາກເຮົາລະຕັນຫາໄດ້ແລ້ວ ນິບພານເກີດຂຶ້ນ ລະຕັນຫາໄດ້ແລ້ວ ຂັນຫ້າໃໝ່ ຮ່າງກາຍຈິດໃຈໃໝ່ໃນອະນາຄົດກໍບໍ່ມີ. ແບບນີ້ເອີ້ນວ່າລະທຸກ. ຄວາມຈິງແລ້ວລະເຫດເກີດທຸກນະ ແຕ່ໃຊ້ໂບຮານວ່າລະທຸກ ຄືລະທຸກໃນອະນາຄົດ. ສ່ວນມັກຄືທາງໄປສູ່ຄວາມດັບທຸກນີ້ລະ ກໍຄືອະລິຍະມັກອັນປະກອບດ້ວຍອົງແປດ ສຳມາທິດຖິ ສຳມາສັງກັບປະ ສຳມາວາຈາ ສຳມາກຳມັນຕະ ສຳມາອາຊີວະ ສຳມາວາຍາມະ ສຳມາສະຕິ ສຳມາສະມາທິ. ທັງແປດປະການນີ້ເອີ້ນວ່າອະລິຍະມັກ ເພາະເປັນຫົນທາງດຳເນີນໄປສູ່ນິບພານ ອັນຈະມາດັບຕັນຫາແລ້ວບໍ່ໃຫ້ມີທຸກອີກ ເອີ້ນວ່າມັກ. ອະລິຍະມັກມີອົງແປດເນາະ ລວມຫຍໍ້ລົງມາກໍຄື ສີນ ສະມາທິ ປັນຍາ. ນີ້ເອີ້ນວ່າມັກ. ສີ່ຢ່າງນີ້ຄືທຸກ, ເຫດເກີດທຸກ, ເຫດດັບທຸກ, ທາງໄປສູ່ຄວາມດັບທຸກ. ມັນເປັນຄວາມຈິງ ເລີຍເອີ້ນວ່າສັດຈະ. ມັນປະເສີດຍ້ອນຫຍັງລະ? ຍ້ອນວ່າມັນເຮັດຄົນທຳມະດາໃຫ້ກາຍເປັນພະອະລິຍະເຈົ້າຜູ້ປະເສີດ ເລີຍເອີ້ນວ່າອະລິຍະສັດຈະນະ. ຄັນຜູ້ໃດຮູ້ອະລິຍະສັດສີ່ແລ້ວ ຜູ້ໃດຮູ້ສີ່ຢ່າງນີ້ແລ້ວ ກໍຈະກາຍເປັນພະອະລິຍະເຈົ້າ ກໍເລີຍເອີ້ນມັນວ່າອະລິຍະສັດ. ສັດຈະທີ່ພະອະລິຍະເຈົ້າຮູ້ເຫັນ ຫຼື ສັດຈະທີ່ເຮັດໃຫ້ບຸກຄົນປຸຖຸຊົນກາຍເປັນພະອະລິຍະເຈົ້າ ເອີ້ນວ່າອະລິຍະສັດຈະ. ອັນນີ້ຕອບໃຫ້ແບບນີ້ເດີ. ຈະເລີນພອນ ໂຍມນິດສອນ ນ້ອມກາບນະມັດສະການພະອາຈານ ວັດນາກເດ້ເນາະ ແມ່ນບໍ່? ນາງເພັງ ຄຳພະວົງ ນ້ອມກາບພະອາຈານ ສາທຸ. ຂໍອະນຸໂມທະນາບຸນນຳພະອາຈານ ແລະ ຍາດຕິທຳທັງຫຼາຍເດີ ໂຍມນິດສອນ. ວິໄລຄອນ ຈັນທະລັງສີ ນ້ອມກາບນະມັດສະການພະອາຈານ ຍາດຕິທຳທາງເມືອງປາກລາຍ. ທອງໄຫຼ ໄຊຍະວົງສາ ໂຍມແມ່ທອງໄຫຼ ຍາດຕິທຳທາງອາເມລິກາເນາະ ນ້ອມກາບນະມັດສະການພະອາຈານທີ່ເຄົາລົບຢ່າງສູງ. ຂ້ານ້ອຍນ້ອມກາບອະນຸໂມທະນາບຸນນຳພະອາຈານ ສາທຸ. ຈະເລີນພອນເດີ ອະນຸໂມທະນາບຸນນຳ. ມາລິສາ ພິລາວັນ ນ້ອມກາບພະອາຈານ ຂ້ານ້ອຍຂໍອະນຸຍາດຖາມແດ່ ຂ້ານ້ອຍເຫັນຄູບາເພິ່ນໄປທ່ຽວ ແລະ ເພິ່ນໄດ້ແອັກທ່າຖ່າຍຮູບນັ້ນ ທ່ານີ້ເປັນອາບັດບໍ່ຂ້ານ້ອຍ? ໄປທ່ຽວແບບໃດເນາະ? ໄປທ່ຽວນີ້ຍັງບໍ່ທັນເປັນອາບັດ. ຄັນໄປເບິ່ງການລະເລ່ນ ໄປເບິ່ງການຟ້ອນລຳຂັບຮ້ອງ ເຮັດເລ່ນ ເຮັດມ່ວນ ເຮັດຫົວ ອັນນັ້ນຈະເປັນອາບັດ ອັນນັ້ນຈະເປັນອາບັດເນາະ. ແອັກທ່ານີ້ ຖາມວ່າແອັກທ່າມັນເປັນອາບັດຂໍ້ໃດລະ? ຕ້ອງໄປເບິ່ງວ່າຢູ່ໃນບ້ານ ຫາກເປັນຢູ່ໃນບ້ານ ເພິ່ນບໍ່ສຳລວມສາຍຕາ ກໍຈະເປັນອາບັດຂໍ້ບໍ່ສຳລວມສາຍຕາໄປ. ເພິ່ນເຮັດເລ່ນຕອນຖ່າຍຮູບ ຄັນວ່າເຮັດເລ່ນເຮັດຫົວ ກໍຈະເປັນອາບັດຂໍ້ເລ່ນໄປ ຂໍ້ເລ່ນຂໍ້ມ່ວນໄປ. ກໍຕ້ອງເບິ່ງຕາມອາການນັ້ນແຫຼະວ່າເພິ່ນແອັກທ່າແບບໃດ ເຮົາຈັ່ງຄ່ອຍຊິໄປປັບອາບັດໄດ້ ແມ່ນບໍ່? ຄຳວ່າໄປທ່ຽວນີ້ກໍຕ້ອງເບິ່ງກ່ອນເນາະວ່າເພິ່ນທ່ຽວແບບໃດ. ກໍມີອາການຂອງການເປັນອາບັດຫຼາຍບໍລິບົດ, ບາງທີກໍອາດຈະບໍ່ເປັນອາບັດກໍໄດ້. ຕອບໃຫ້ແບບນີ້ເດີ, ຄັນບໍ່ຊັດເຈນກໍຖາມເຂົ້າມາໃໝ່ໃຫ້ຊັດເຈນກວ່ານີ້ເນາະ. ສຸຈີຄົນໄທ ກາບນະມັດສະການພະອາຈານ ຂ້ານ້ອຍແຊແລ້ວເດີເຈົ້າຂ້າ. ຈະເລີນພອນ ສາທຸ. ແມ່ລີ ແກ້ວກະນົກ ສາທຸ ຟັງຢູ່ປາກຊ່ອງລະຫານ້ຳຂ້ານ້ອຍ. ຈະເລີນພອນ ສາທຸເດີ. ພູຈອງ ໂນນເຜິ້ງ ນ້ອມກາບນະມັດສະການຄັບພະອາຈານ ທັນພໍດີ ສາທຸຄັບ. ຈະເລີນພອນເດີ. ພູຈອງ ໂນນເຜິ້ງ 1 ນາທີ ມີຜູ້ເຂົ້າຟັງ 140 ກວ່າຄົນ ເຍອະຄັບ. ມີຍາດຕິທຳສົນໃຈທຳເປັນຢ່າງມາກ ສາທຸຄັບ. ຈະເລີນພອນ ສາທຸ. ມາຍຫຍັງນີ້ ອ່ານວ່າມາຍໄຣປະ? ອາດຕະມາອ່ານພາສາອັງກິດບໍ່ຄ່ອຍໄດ້ຊ້ຳ ຕ້ອງຂໍອະໄພ. ສາທຸ ສາທຸ ອະນຸໂມທະນາບຸນນຳຂ້ານ້ອຍ ສາທຸ. ພິມພອນ ຊະນະວົງໄສ ຊະນະວົງສີ ນ້ອມກາບນະມັດສະການພະອາຈານ ສຽງຊັດເຈນດີ ຂ້ານ້ອຍຟັງຈາກເມືອງຄົງເຊໂດນ. ສາທຸ ສາທຸ ຂ້ານ້ອຍຟັງແລ້ວໄດ້ຂໍ້ທຳມະຫຼາຍຢ່າງ ຂ້ານ້ອຍຈະເລີນພອນເດີ ອະນຸໂມທະນາບຸນນຳ ດີແລ້ວທີ່ພວກທ່ານທັງຫຼາຍໄດ້ຄວາມຮູ້ໄປເນາະ. ແພງ ໄຊພາສີ ນ້ອມກາບອະນຸໂມທະນາບຸນນຳເດີ ຂ້ານ້ອຍນ້ອມກາບ ສາທຸ ສາທຸນຳເດີ. ພໍ່ອອກໂຈ້ ນະມັດສະການ ຂ້ານ້ອຍຈະເລີນພອນ ສາທຸ ອະນຸໂມທະນາບຸນນຳ. ພັນນີ ສົມສະໜິດ ກາບສາທຸພະອາຈານ ຂ້ານ້ອຍຂໍຖາມແດ່ ເວລາເຮົາເຮັດພາເຂົ້າ ເຮົາເຮັດພາດຽວ ແລ້ວຂຽນໃສ່ເຈ້ຍກ່າວຫາລາຍຊື່ຜູ້ລ່ວງລັບໄປ ໃຫ້ມາຮັບຈັບຈົມເອົາ ເຮັດພາດຽວໄດ້ບໍ່ ສອງສາມຄົນ? ຈະເລີນພອນ. ຄວາມຈິງແລ້ວການເຮັດພາເຂົ້າພານ້ຳກໍຕາມ ຈຸດປະສົງກໍຄືຖວາຍທານ. ຖວາຍທານເພື່ອຫຍັງ? ເພື່ອໃຫ້ເກີດບຸນກຸສົນ. ເມື່ອບຸນກຸສົນເກີດຂຶ້ນໃນໃຈແລ້ວ ເຮັດຫຍັງໄດ້ແລ້ວບາດນີ້? ແບ່ງໃຫ້ຄົນອື່ນໄດ້. ເຈົ້າຈະແບ່ງໃຫ້ 100 ຄົນ 1000 ຄົນກໍໄດ້ ບໍ່ວ່າແຕ່ສອງຄົນສາມຄົນ. ແຕ່ເບື້ອງຕົ້ນເຈົ້າຕ້ອງເຮັດໃຈໃຫ້ເກີດຂຶ້ນ ໃຫ້ເຮັດບຸນເກີດຂຶ້ນໃນໃຈຂອງເຈົ້າກ່ອນ, ເຮັດໃຈທີ່ດີໃຫ້ເກີດຂຶ້ນກ່ອນ. ນ້ອມສະຫຼະເພື່ອພະເຈົ້າພະສົງ ໃຫ້ໃຈເປັນບຸນເປັນກຸສົນກ່ອນ. ຄັນໃຈເປັນບຸນເປັນກຸສົນແລ້ວ ເຈົ້າຈະແບ່ງໃຫ້ຫ້າຄົນ 10 ຄົນ 100 ຄົນ 1000 ຄົນໄດ້ໝົດເລີຍ. ເຈົ້າບໍ່ຈຳເປັນຕ້ອງຂຽນຊື່ໃສ່ພາກໍໄດ້ເນາະ. ຖາມວ່າຂຽນໃສ່ຜິດບໍ່? ກະບໍ່ຜິດ. ບໍ່ແມ່ນວ່າເຂົາຈະໄດ້ບຸນນຳເຮົາຍ້ອນການຂຽນຊື່ໃສ່ ກໍຍັງບໍ່ແມ່ນ. ເບື້ອງຕົ້ນເຈົ້າຕ້ອງເຮັດບຸນໃຫ້ເກີດຂຶ້ນໃນໃຈເຈົ້າ ແລະ ມີການແບ່ງໃຫ້ເຂົາ ແລະ ເຂົາໄດ້ຍິນຮັບຮູ້ອະນຸໂມທະນາບຸນນຳ. ຄົບສາມຢ່າງນີ້ຈຶ່ງຈະສົມບູນ. ສະນັ້ນ ເຮົາເຮັດພາເຂົ້າພາດຽວກໍຕາມ ຫຼາຍພາກໍຕາມ ໃຫ້ເຮົານ້ອມໃຈຖວາຍແກ່ພະເຈົ້າພະສົງດ້ວຍຄວາມເຄົາລົບອ່ອນນ້ອມ ຮູ້ເຫດຮູ້ຜົນ ແລະ ເຮັດໄປ. ເມື່ອບຸນເກີດຂຶ້ນໃນໃຈແລ້ວ ບຸນມັນເກີດຂຶ້ນຫຼວງຫຼາຍໃນໃຈແລ້ວ ເຈົ້າຢາກແບ່ງໃຫ້ໃຜໄດ້ໝົດເລີຍ ໃຫ້ 100 ຄົນ ໃຫ້ 1000 ຄົນ ໃຫ້ 100,000 ຄົນໄດ້ໝົດນະ ໄດ້ໝົດເນາະ. ອັນນີ້ຕອບໃຫ້ແບບນີ້ເດີ ພັນນີເດີ. ຄັນຍັງບໍ່ເຂົ້າໃຈກໍຖາມມາໃໝ່ເດີ. ໂຍມເປັດ ຈາກອັງກິດບໍ່ເນາະ. ກາບນະມັດສະການທ່ານພະອາຈານ ແລ້ວອະນຸໂມທະນາບຸນດ້ວຍນະຄະທຸກທ່ານ. ສາທຸ ອະນຸໂມທະນາບຸນກັບໂຍມເປັດດ້ວຍ. ແມ່ລິນທອງ ອິນທະສານ ສາທຸເດີ. ຮັດ ໄຊຍະສອນ ນ້ອມກາບນະມັດສະການພະອາຈານເດີຂ້ານ້ອຍ ຍາດຕິທຳທາງອັດຕະປື. ສອນສະຫວັນ ຈັນທະວົງ ນ້ອມກາບພະອາຈານ ລູກສາວຂ້ານ້ອຍຖາມວ່າ ຮັກສາສິນແປດກິນກະແລັມໄດ້ບໍ່ຂ້ານ້ອຍ? ຮັກສາສິນແປດແລ້ວກິນກະແລັມໄດ້ບໍ່? ເພິ່ນວ່າ ກະແລັມນີ້ເຮັດມາຈາກຫຍັງ? ຫາກກະແລັມເຮັດມາຈາກນົມ ເຮັດມາຈາກເຜືອກຈາກມັນ ເຮັດມາຈາກແປ້ງເຂົ້າ ແປ້ງສາລີ ເຮັດມາຈາກສິ່ງທີ່ເປັນອາຫານທັງໝົດ ເຕົ້າຫົງເຕົ້າຫູ້ ໄອສະຄົງໄອສະຄຣີມພວກນີ້ເນາະ ເປັນອາຫານທັງໝົດ. ສະນັ້ນຜູ້ຮັກສາສິນແປດຈຶ່ງບໍ່ຄວນບໍລິໂພກສິ່ງເຫຼົ່ານີ້ ແມ້ແຕ່ນົມ ເຕົ້າຫູ້ ນ້ຳພວກໝາກອຶ ເຜືອກ ຖົ່ວດຳ ຖົ່ວແດງ ອີ່ຫຍັງຕ່າງໆນີ້ນະ ບໍ່ໄດ້ທັງໝົດເລີຍ. ເຂົ້າຕົ້ມ ເຂົ້າໜົມທັງໝົດເລີຍ ບໍລິໂພກບໍ່ໄດ້ນະ. ຫາກຈະບໍລິໂພກໄດ້ກໍມີແຕ່ນ້ຳປານະທີ່ພະພຸດທະເຈົ້າອະນຸຍາດໄວ້ໃຫ້ເຮັດແບບໃດ? ເອົານ້ຳໝາກໄມ້ມາຄັ້ນ ມາກອງ ມາປະສົມນ້ຳທາ ຢາກໃຫ້ຫວານກໍປະສົມນ້ຳເຜິ້ງນ້ຳຕານເຂົ້າໄປ ເພື່ອໃຫ້ມັນຫວານຂຶ້ນ ສັນງ່າຍ. ສະນັ້ນເນາະ ສິນແປດກໍຄືບໍລິໂພກ ສັນ ຫຼືວ່າກິນກະແລັມບໍ່ໄດ້ ກະແລັມເປັນອາຫານ. ຢ່າວ່າແຕ່ສິນແປດເລີຍ ໄອ້ຈົວໄອ້ເນນກະບໍ່ໄດ້. ພະກະເປັນອາບັດປາຈິດຕີທຸກໆຄ່ຳຄືນເລີຍເນາະ. ອັນນີ້ຕອບໃຫ້ແບບນີ້ເດີ ບໍ່ສາມາດບໍລິໂພກໄດ້ເດີ ກະແລັມ ບານເຢັນ ອີ່ຫຍັງຕ່າງໆເນາະ. ນ້ອມນະມັດສະການເຈົ້າຂ້າ ແລະ ຂໍອະນຸໂມທະນາບຸນດ້ວຍ ຈະເລີນພອນ. ລະໄມ ທະຄະລິງ ນ້ອມກາບພະອາຈານ ຟັງຢູ່ຈັງຫວັດນະຄອນພະນົມເຈົ້າຂ້າ ຊັດເຈນມາກ ຈະເລີນພອນເດີ. ໄມທອງ ພົມມະຈັນ ກາບນະມັດສະການອາຈານ ຊ່ວງນີ້ຂ້ານ້ອຍສຸຂະພາບບໍ່ຄ່ອຍດີ ບໍ່ໄດ້ໄປວັດ ແຕ່ຂ້ານ້ອຍຟັງຢູ່ບ້ານດ້ວຍການຈົດຈ່ອຢູ່ເດີ ສາທຸ ຈະເລີນພອນ ອະນຸໂມທະນາບຸນນຳເດີ. ແມ່ຄັນທະບູນ ເຫມສຸວັນ ກາບສາທຸຂ້ານ້ອຍ ສາທຸນຳ. ແມ່ພົມມະນີ ລັດຕະນະລັງສີ ນ້ອມກາບນະມັດສະການພະອາຈານ ຂ້ານ້ອຍຂໍອະນຸໂມທະນາບຸນນຳ ຂ້ານ້ອຍແຊໃຫ້ແລ້ວເດີຂ້ານ້ອຍ ສາທຸ. ບົວພັນ ສີຈຳປານະ. ອາຫົວ ພົມມະຈັນ ນ້ອມກາບພະອາຈານ ສາທຸ. ຄົງເບ້ງ ຂ້ານ້ອຍຢາກຖາມວ່າ ປອບນີ້ມັນສາມາດເຂົ້າຄົນແລ້ວເຮັດໃຫ້ຄົນໄດ້ບໍ່ອາຈານ? ສາມາດເຮັດໃຫ້ໄດ້ເນາະ ສາມາດເຮັດໃຫ້ຄົນໄດ້ ກິນເລືອດກິນເນື້ອຄົນໄດ້ ເພາະມັນເປັນອະມະນຸດ ເປັນພວກຍັກ ພວກກຸມພັນ ພວກນີ້ ມັນສາມາດເຮັດໄດ້ເດີ. ສອນສະຫວັນ ຈັນທະວົງ ນະມັດສະການອາຈານ ລູກຂ້ານ້ອຍຂໍຖາມ ຮັກສາສິນແປດກິນກະແລັມໄດ້ບໍ່? ຄຳຖາມເກົ່າເມື່ອກີ້ນີ້ເນາະ ກະຕອບໃຫ້ແລ້ວເນາະ. ແມ່ນແລ້ວຂ້ານ້ອຍ ຍາດຕິທຳທາງວັດນາກເດີອາຈານ. ໂອ້ ແມ່ອອກໄອ້ນິດສອນ. ຄຳພອນ ສາທຸ ອະນຸໂມທາມິ ສາທຸ. ຂ້ານ້ອຍຂໍຖາມແດ່ ພໍ່ອອກໂຈ້ເນາະ ຂ້ານ້ອຍຂໍຖາມແດ່ ມີວິທີເຮັດໃຫ້ປາໂມດເກີດຂຶ້ນໄດ້ງ່າຍ ຈະເຮັດດ້ວຍວິທີໃດຂ້ານ້ອຍ? ເຮັດຈັ່ງໃດເນາະ ຄວາມປີຕິປາໂມດມັນຈະເກີດຂຶ້ນໄດ້ງ່າຍ? ກໍຕ້ອງໄປເບິ່ງວ່າອາຫານຂອງຄວາມປີຕິປາໂມດມັນຄືອີ່ຫຍັງ? ຄັນຫາກເວົ້າຕາມພະສູດເນາະ ອັນນີ້ບໍ່ຄັນເວົ້າເລື່ອງອື່ນເທື່ອ ເພິ່ນກໍເວົ້າເລື່ອງຈາກຄວາມເປັນຜູ້ມີສິນ. ຄວາມມີສິນດີນີ້ນະ ມັນຈະບໍ່ວິປະຕິສານ ຄືບໍ່ເດືອດເນື້ອຮ້ອນໃຈ. ເມື່ອບໍ່ເດືອດເນື້ອຮ້ອນໃຈ ກໍມັນຈະມີຄວາມປາໂມດ ຄວາມປີຕິ ຄວາມເປັນສະມາທິ ຄວາມສຸກອີ່ຫຍັງຕາມມາໃນພາຍຫຼັງເນາະ. ສະນັ້ນ ຄວາມເປັນຜູ້ມີສິນດີ ກໍເປັນເຫດໃຫ້ເກີດປີຕິປາໂມດໄດ້ ແຕ່ບໍ່ແມ່ນແຕ່ສ່ຳຫັ້ນດອກ ມີອີກຫຼາຍ. ອັນນີ້ເພິ່ນເວົ້າເຈາະຈົງໄປຫາພະພິກຂຸ ຫາກພິກຂຸມີສິນແລ້ວຈະບໍ່ວິປະຕິສານ ເມື່ອບໍ່ວິປະຕິສານ ກໍຈະມີປາໂມດ ຄວາມອີ່ມໃຈ ຄວາມອີ່ມໃຈອ່ອນໆ ເອີ້ນວ່າປາໂມດ. ປີຕິ ຄວາມອີ່ມເອີບໃຈຢ່າງແຮງກໍຈະເກີດຂຶ້ນ. ປັດສັດທິ ຄວາມສະຫງົບກາຍກໍຈະເກີດຂຶ້ນນະ. ເມື່ອປັດສັດທິເກີດຂຶ້ນ ຄວາມສຸກກໍຈະມາ, ເມື່ອສຸກແລ້ວກໍຈະມີສະມາທິ ກໍເປັນລຳດັບໄປ. ແຕ່ວ່າການເຮັດໃຫ້ປີຕິເກີດຂຶ້ນໄດ້ນີ້ ຄືການພິຈາລະນາຄຸນຂອງພະລັດຕະນະໄຕ ກະເປັນເຫດໃຫ້ປີຕິປາໂມດເກີດຂຶ້ນໄດ້ງ່າຍຄືກັນ. ນຶກເຖິງຄຸນຂອງພະຜູ້ມີພະພາກເຈົ້າ ທີ່ພະອົງຊົງສັ່ງສົມອົບຮົມບາລະມີມາ ໄດ້ໂວຫານວ່າອະລະຫັງຍ້ອນເຫດໃດນໍ? ໄດ້ໂວຫານວ່າສຳມາສຳພຸດທະຍ້ອນເຫດໃດ? ເມື່ອລະລຶກເຖິງຄຸນຂອງເພິ່ນຢູ່ ຄວາມປຶ້ມປີຕິປາໂມດມັນຈະເກີດຂຶ້ນໄດ້. ແມ້ແຕ່ຄຸນຂອງພະທຳ ຄຸນຂອງພະສົງກໍເຊັ່ນດຽວກັນນະ. ແມ້ແຕ່ທານທີ່ຕົວເອງເຄີຍເຮັດ ເຄີຍສ້າງກໍຄືກັນ ແລະ ສີລານຸສະຕິ ການພິຈາລະນາສິນຂອງຕົວເອງທີ່ເຮົາຮັກສາໄດ້ດີຄືກັນ ເປັນປັດໄຈແຫ່ງຄວາມປາໂມດທັງໝົດເລີຍ. ສະນັ້ນເນາະ ພຸດທານຸສະຕິກໍຕາມ ທຳມານຸສະຕິກໍຕາມ ສັງຄານຸສະຕິກໍຕາມ ສີລານຸສະຕິກໍຕາມ ຈາຄານຸສະຕິກໍຕາມ ເທວະຕານຸສະຕິກໍຕາມ ອະນຸສະຕິທັງຫົກນີ້ນະ ເປັນເຫດໃຫ້ເກີດຄວາມປີຕິປາໂມດໄດ້ທັງໝົດເລີຍ. ຄັນເຮົາພິຈາລະນາຢູ່ດຸໆ ກໍຈະເປັນເຫດໃຫ້ຄວາມປຶ້ມປີຕິປາໂມດມັນເກີດຂຶ້ນໄດ້ນະ. ອັນນີ້ຕອບໃຫ້ພໍ່ອອກໂຈ້ແບບນີ້ເດີ. ດາວອນ ຄຸນພິນແມ່ນບໍ່? ຄຸນພິນິດເນາະ. ໂອ້ ຄຸນຫຼືຂຸນ? ໜ້າຈະເປັນຂຸນເນາະ. ບໍ່ ດາວອນ ຂຸນພິນິດ. ກາບນະມັດສະການພະອາຈານ ຮັບຟັງຈາກຫຼວງພະບາງຂ້ານ້ອຍ. ຂໍໂອກາດຖາມວ່າ ການສຳປະທານສິນທຸກຄັ້ງແມ່ນຈຳເປັນຕ້ອງກ່າວວັນທາກາເຢອັດທ້າຍບໍ່ຂ້ານ້ອຍ? ອັນນີ້ແລ້ວແຕ່ຄວາມຊອບໃຈເດີ. ເພາະບໍ່ມີການກຳນົດກົດເກນເລື່ອງຂອງການສຳປະທານສິນ. ຄວາມຈິງແລ້ວເອີ້ນວ່າສະມາທານສິນ ຈັ່ງຄ່ອຍຊິຖືກເນາະ. ສະມາທານນີ້ນະ ແທ້ທີ່ຈິງແລ້ວການສະມາທານສິນບໍ່ແມ່ນການໄປຂໍກັບພະສົງອົງຄະເຈົ້າ. ສະມາທານສິນກໍຄືການຕັ້ງໃຈວ່າຈະງົດເວັ້ນຈາກຂໍ້ງົດເວັ້ນທັງຫຼາຍ. ສະມາທານສິນຫ້າກໍນຶກຂຶ້ນມາໃນໃຈເລີຍວ່າ ນັບຕັ້ງແຕ່ມື້ນີ້ເປັນຕົ້ນໄປ ຂ້າພະເຈົ້າຈະບໍ່ຂ້າສັດ, ບໍ່ລັກຊັບ, ບໍ່ປະພຶດຜິດໃນກາມ, ບໍ່ເວົ້າຕົວະ, ບໍ່ດື່ມນ້ຳເມົາ. ເຮົາກໍຕັ້ງເຈດຕະນາຂຶ້ນມາແບບນີ້. ເຈດຕະນາໃນການຈະງົດເວັ້ນຈາກຂໍ້ງົດເວັ້ນທັງຫຼາຍນີ້ແຫຼະ ເອີ້ນວ່າ ສະມາທານສິນ ເອີ້ນວ່າສະມາທານສິນ. ແຕ່ພວກເຮົາເຂົ້າໃຈດຽວນີ້ກໍຄືວ່າ ເຮົາຕ້ອງໄປມະຍັງພັນເຕ ວິສຸງ ວິສຸງ ເປັນຕົ້ນ ນຳຄູບາອາຈານ. ຄູບາອາຈານເວົ້າໄປແລ້ວເຮົາເວົ້າຕາມ ຈັ່ງເອີ້ນວ່າສະມາທານ. ແລ້ວຈັ່ງຄ່ອຍມີການວັນທາ ມີການກາຍເຍ ເປັນຕົ້ນ. ເຊິ່ງບໍ່ແມ່ນໂຕນັ້ນນະເນາະ. ເຮົາຈະໄປສະມາທານຕໍ່ຄູບາອາຈານ ຫຼືຢູ່ເຮືອນເຂົາກໍຕາມ ເຮົາສະມາທານໄດ້ໝົດເລີຍ. ຖາມວ່າຢາກວັນທາ ຢາກກາຍເຍໄດ້ບໍ່? ບໍ່ຜິດຫຍັງ ແຮ່ງດີ. ແຕ່ຖ້າບໍ່ເຮັດໄດ້ບໍ່? ໄດ້ ບໍ່ເປັນຫຍັງ ບໍ່ຜິດອີ່ຫຍັງເນາະ. ສະນັ້ນເນາະ ຜູ້ໃດເຮັດກໍໄດ້ ບໍ່ເຮັດກໍບໍ່ຜິດນະ. ຕອບໃຫ້ແບບນີ້ເດີ ຄັນບໍ່ເຂົ້າໃຈກໍສາມາດຖາມມາອີກໄດ້ເນາະ. ນະ ອັນນີ້ກໍອ່ານບໍ່ອອກອີກແລ້ວນີ້ນະ ເປັນພາສາອັງກິດ. ສາທຸອາຈານ ຂ້ານ້ອຍຢາກຮູ້ວ່າກິນຂະໜົມ ຫຼື ກິນຂອງວັດ ມັນຈະບາບບໍ່? ເຮົາຢ່າຖິ້ມຫຼັກຂອງບຸນ ແລະ ບາບເດີ. ຫຼັກຂອງບຸນ ແລະ ບາບໃນສາສະໜານີ້ກໍຄື ບໍ່ແມ່ນແຕ່ໃນສາສະໜານີ້ ຫຼັກຂອງບຸນ ແລະ ບາບທັງໝົດເລີຍ ທົ່ວໂລກເລີຍ ທຸກຄົນເລີຍ ເຈົ້າຈະຖືສາສະໜາໃດ ບຸນ ແລະ ບາບມັນເປັນແບບນີ້. ເຈດຕະນາດີເປັນບຸນ ເຈດຕະນາບໍ່ດີເປັນບາບນະ. ເພາະເຈດຕະນາເປັນໂຕບຸນ ແລະ ໂຕບາບ ເຈດຕະນາເປັນໂຕກຳ. ຖ້າຫາກວ່າເຈົ້າບໍລິໂພກເຂົ້າປາອາຫານ ຢູ່ວັດກໍຕາມ ຢູ່ເຮືອນກໍຕາມ ເຈົ້າບໍລິໂພກດ້ວຍຄວາມໂລບ ເຈົ້າກໍບາບ. ເຈົ້າບໍລິໂພກດ້ວຍຄວາມໂກດ ເຈົ້າກໍບາບ. ເຈົ້າບໍລິໂພກດ້ວຍຄວາມຫຼົງ ເຈົ້າກໍບາບ. ເຈົ້າບໍລິໂພກດ້ວຍກິເລດທີ່ມັນຄອບງຳຈິດໃຈເຈົ້າຢູ່ ເຈົ້າບາບ. ເຈົ້າຢູ່ໃສເຈົ້າກໍບາບ. ບໍລິໂພກຂອງເຈົ້າ ບໍລິໂພກຂອງວັດກໍບາບເນາະ. ຖ້າຫາກໄປວັດບາດນີ້ ຫາກວ່າເຂົ້າຂອງນັ້ນ ເຂົ້າຕົ້ມ ເຂົ້າໜົມ ອາຫານຫວານຄາວກໍຕາມ ເພິ່ນສະຫຼະແລ້ວ ເຮົາກໍໄປກິນ. ກິນດ້ວຍຄວາມໂລບກໍບາບຢູ່ວັດນັ້ນແຫຼະ, ກິນດ້ວຍຄວາມໂກດກໍບາບຢູ່ວັດນັ້ນແຫຼະ, ກິນດ້ວຍຄວາມຫຼົງກໍບາບຢູ່ວັດນັ້ນແຫຼະ. ແຕ່ຖ້າຫາກເຈົ້າບໍລິໂພກອາຫານ ເຈົ້າພິຈາລະນາໃສ່ໃຈວ່າ ບໍລິໂພກເພື່ອໃຫ້ຮ່າງກາຍນີ້ຕັ້ງຢູ່ໄດ້, ເພື່ອປະພຶດພົມມະຈັນ, ເພື່ອດັບຄວາມຫິວທີ່ມັນເກີດຂຶ້ນແລ້ວເປັນທຸກນັ້ນ, ເພື່ອບໍ່ໃຫ້ຫິວຕໍ່ໄປໃນອະນາຄົດ. ອັນນີ້ມັນສະຕິສຳປະຊັນຍະມັນເກີດຂຶ້ນເດ້ ມັນກໍບໍ່ບາບ ແມ່ນບໍ່? ແຕ່ຖ້າຫາກຖາມວ່າ ກິນຂອງວັດທີ່ເພິ່ນບໍ່ໄດ້ໃຫ້ຫັ້ນນະ ເຮົາໄປເອົາມາກິນໂດຍພະລະການນີ້ບາບບໍ່? ອັນນີ້ກໍຕ້ອງໄປວິນິດໄສກັນແຫຼະວ່າຂອງນັ້ນເປັນຂອງສົງບໍ່? ຖ້າມັນເປັນຂອງສົງ ເຈົ້າກໍຕ້ອງເປັນໜີ້ພ້ອມ ບໍ່ເຄົາລົບຕໍ່ສົງ ຢາກກິນຫຍັງ ຢາກຈັບຫຍັງ ໄປຈັບມາກິນເອງ ໄປເອົາມາກິນເອງ. ອັນນີ້ມັນກໍບາບຫັ້ນແຫຼະ ບໍ່ເອື້ອເຟື້ອຕໍ່ສົງເນາະ. ຫາກນັ້ນເປັນຂອງສົງອີກ ກໍຕ້ອງໄດ້ໃຊ້ໜີ້ສົງນຳສິ່ງທີ່ເຈົ້າກືນກິນໄປ. ຫາກບໍ່ໃຊ້ໜີ້ກໍມີໂອກາດເປັນເຜດໄດ້ພ້ອມ ມີໂອກາດເປັນເຜດໄດ້ພ້ອມເນາະ. ກຸ້ງ ນ້ອມກາບພະອາຈານ ຟັງຢູ່ປາກຊັນ ຫຼວງພີ່ຍັກ ພຸດທະລັກຂີໂຕ ຟັງຈາກປະເທດໄທຄັບ ຂໍໂອກາດຖາມຄັບຜົມ ການປະທຸດສະຮ້າຍໃນບຸກຄົນທີ່ໄມ່ປະທຸດສະຮ້າຍຈະມີຜົນຢ່າງໄລບ້າງຄັບ? ໂອ້ໂຫ ອັນນີ້ພຸດກວ້າງເລີຍນະຄັບ. ການປະທຸດສະຮ້າຍບຸກຄົນຜູ້ໄມ່ປະທຸດສະຮ້າຍມີຜົນຢ່າງໄລບ້າງຄັບ? ພະພຸດທະເຈົ້າຕັດໄວ້ຢູ່ນະຄັບ ອັບປະທຸດທັດສະນະຣັດສະ ເປັນຕົ້ນໃຊ່ໄໝ? ບຸກຄົນໃດປະທຸດສະຮ້າຍ ຊຶ່ງທ່ານຜູ້ໄມ່ປະທຸດສະຮ້າຍ ຜູ້ບໍລິສຸດ ບາບກຳນັ້ນຍ່ອມຕົກໃສ່ຕົນບຸກຄົນນັ້ນ ເໝືອນກັບບຸກຄົນກຳຝຸ່ນທີ່ລະອຽດຊັດໄປທວນລົມສະນັ້ນ. ຫາກວ່າເຮົານີ້ນະ ນຳຝຸ່ນມາກຳມືໜຶ່ງ ລົມກຳລັງພັດມາຕົງໜ້າຂອງເຮົາ ເຮົາກໍຊັດຝຸ່ນນີ້ໄປທວນກະແສລົມ ແນ່ນອນ ກະແສລົມກໍຈະພັດຝຸ່ນທັງໝົດເຂົ້າມາໂດນໜ້າ ໂດນຕາ ໂດນເນື້ອ ໂດນຕົວເຮົາໝົດສັນໃດ. ຄົນທີ່ເຂົາໄມ່ໄດ້ປະທຸດສະຮ້າຍເຮົາ ແຕ່ເຮົາກັບຄິດໄມ່ດີກັບເຂົາ ພູດໄມ່ດີກັບເຂົາ ທຳໄມ່ດີກັບເຂົາ ບາບອະກຸສົນທີ່ເກີດຂຶ້ນໃນໃຈຍ່ອມມີປະມານມາກ ເພາະເຂົາເປັນຜູ້ບໍລິສຸດນະ. ຖ້າເຂົາມີສິນ ມີຄຸນທຳຍິ່ງຂຶ້ນໄປເທົ່າໃດ ບາບກໍຍິ່ງໜັກເຂົ້າໄປເທົ່ານັ້ນ ເປັນເຫດໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກດ້ວຍ. ໃນພົບກັນດານກໍຕ້ອງປະສົບຄວາມທຸກຢ່າງມະຫັນດ້ວຍ. ຢ່າງເຊັ່ນ ອຸທາຫອນທີ່ມີໃນພະໄຕປິດົກຫຼາຍໆອຸທາຫອນໃຊ່ໄໝ? ມີບາງຄົນໄປປະທຸດສະຮ້າຍພະພິກສຸບ້າງ ໄປປະທຸດສະຮ້າຍອຸບາສົກອຸບາສິກາຜູ້ມີສິນບ້າງ ກໍມີໂທດຫຼາຍຢ່າງຫຼາຍປະການຕາມມາ. ຖ້າຫາກວ່າທ່ານມີຄຸນວິເສດຍິ່ງໆຂຶ້ນໄປ ໂທດກໍມາກຂຶ້ນເທົ່ານັ້ນເນາະ. ອັນນີ້ຕອບໃຫ້ທ່ານອາຈານຍັກຢ່າງນີ້ນະຄັບ. ແມ່ບູນາກະສັງ ກາບນະມັດສະການພະອາຈານ. ເທວະດາຢູ່ນຳຕົ້ນໄມ້ ມີລູກບໍ່ເປັນເທວະດາປະຈຳພວກໃດນໍ ຂ້ານ້ອຍຂໍອະນຸຍາດຖາມ. ລຸກຂະເທວະດານີ້ນະ ເປັນເທວະດາຈຳພວກໜຶ່ງທີ່ສົງເຄາະເຂົ້າໃນພວກຈາຕູມ, ແຕ່ວ່າເປັນເທວະດາຊັ້ນຕ່ຳ. ເທວະດາຊັ້ນຕ່ຳແບບນີ້ນີ້ນະ ຈະສາມາດມີກຳເນີດໄດ້ສີ່ກຳເນີດ, ໂອປະປະຕິກະກຳເນີດແລ້ວໃຫຍ່ເລີຍກໍໄດ້, ສັງເສທະຊະເກີດໃນທີ່ຊື້ນແຊະໝັກໝົມກໍໄດ້, ອັນດະຊະເກີດໃນໄຂ່ກໍໄດ້, ຊະລາພູຊະເກີດໃນທ້ອງແມ່ກໍໄດ້. ເພາະສະນັ້ນເທວະດາຈຳພວກນີ້ຈຶ່ງສາມາດມີລູກເກີດລູກໄປເໝືອນກັບພວກມະນຸດກໍມີ, ມີຫຼາຍຈຳພວກນະ, ມີຫຼາຍຈຳພວກນະ, ໜ້າຈະພໍເຂົ້າໃຈເນາະ. ສະນັ້ນເທວະດາຢູ່ຕົ້ນໄມ້ກະສົງເຄາະເຂົ້າໃນພວກເທວະດາຊັ້ນຈາຕູມ, ແຕ່ເປັນເທວະດາຊັ້ນຕ່ຳນະ, ຈາຕູມຊັ້ນຕ່ຳ. ແມ່ຈັນສະໝອນ ກາບນະມັດສະການພະອາຈານ ສາທຸ. ແຕນບຸນຢ້ຽມ ນ້ອມກາບພະອາຈານດ້ວຍຄວາມເຄົາລົບ ຂ້ານ້ອຍຮ່ວມອະນຸໂມທະນາສາທຸບຸນນຳເດີ ສາທຸ ສາທຸ. ເອົາລະເນາະ, ມື້ນີ້ກໍຄົງຈະພໍສົມຄວນແລ້ວ, ໃຊ້ເວລາມາປະມານຊົ່ວໂມງ 20 ນາທີແລ້ວ, ກໍຄົງຈະພໍສົມຄວນກ່ອນ. ຄຳຖາມໃດທີ່ບໍ່ເຫັນບໍ່ໄດ້ຕອບກໍຕ້ອງຂໍອະໄພນຳ, ແຕ່ຄຳຖາມໃດຕອບຍັງບໍ່ຕົງປະເດັນ ຍັງບໍ່ຊັດເຈນ ກໍສາມາດຄອມເມັນເຂົ້າມາຖາມໃໝ່ໄດ້ໃນມື້ຕໍ່ໆໄປ. ມື້ນີ້ຫາກອາດຕະມາພາບໄດ້ໃຊ້ຄຳເວົ້າຄຳຈາອັນໃດກະທົບກະທັ່ງທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດມາ ນະ ໂອກາດນີ້ນຳ. ບຸນໃດກຸສົນໃດທີ່ທຸກຄົນທຸກທ່ານໄດ້ເຮັດແລ້ວ ອາດຕະມາພາບກໍຂໍອະນຸໂມທະນາສາທຸການນຳ. ອາດຕະມາພາບເອງໄດ້ຈະເລີນກຸສົນອັນໃດ ບັນດາມີຕັ້ງແຕ່ອະດີດຈົນເຖິງປັດຈຸບັນ ກໍຂໍແບ່ງບຸນທັງໝົດນັ້ນໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມນຳ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນທັງຫຼາຍເຫຼົ່ານັ້ນ. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ບຸນກຸສົນນີ້ຈົ່ງເປັນປັດໄຈອຳນວຍອວຍໄຊໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ຫາກປາດຖະໜາສິ່ງໜຶ່ງປະການໃດອັນເປັນໄປໃນທາງທີ່ຊອບ ປະກອບດ້ວຍທຳແລ້ວ ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານຈົ່ງສຳເລັດ ຈົ່ງສຳເລັດໂດຍທົ່ວກັນທຸກທ່ານທຸກຄົນເທີ້ນ.